ນະມັດຖຸ ລັດຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍສຽງກ້າວ. ຈະເລີນສຸກຈະເລີນພອນທ່ານສາທຸຊົນທຸກຄົນທຸກທ່ານ. ມື້ນີ້ອິນເຕີເນັດມີບັນຫາເນາະ ກໍເລີຍມາຊ້າໜ້ອຍໜຶ່ງ. ມື້ນີ້ວັນທີ 17 ເດືອນ 8 ປີ 2026 ນະ. ຍັງມີເວລາຢູ່ໜ້ອຍໜຶ່ງທີ່ຈະມາຮ່ວມກັນສົນທະນາປາໄສທຳມະ. ທ່ານໃດທີ່ເຂົ້າມາແລ້ວກະຊ່ອຍຄອມເມັນມາໃຫ້ແດ່ເດີ ວ່າຟັງຢູ່ໃສ, ສຽງຊັດເຈນດີບໍ່, ສັນຍານໃຊ້ໄດ້ບໍ່ນະ. ຫວັງວ່າຈະພໍໄດ້ຍິນສຽງເນາະ. ມື້ນີ້ຝົນຕົກ ບໍ່ໄດ້ເຂົ້າໄປໃນກຸຕິ ກະມາໄລຟ໌ສົດຢູ່ນອກຖ້າ ເພາະວ່າປະມານ 9 ໂມງປາຍໜ້ອຍໜຶ່ງ ຈະມີກິດ. ຈະເລີນພອນເດີ ຍາດຕິທຳທ່ານໃດເຂົ້າມາແລ້ວ ຊ່ອຍຄອມເມັນເຂົ້າມາບອກແດ່ວ່າສຽງຊັດເຈນດີບໍ່? ຟັງໃຊ້ໄດ້ບໍ່? ໜ້າຈະພໍໄດ້ຍິນເນາະ. ສັນຍານນີ້ຄົງຈະບໍ່ຄ່ອຍດີປານໃດ. ແງ່ ສີວົງໄຊ ສາທຸຂ້ານ້ອຍ ຂໍນອບນະມັດສະການພະອາຈານ. ຈະເລີນພອນ. ຜູ້ໃດເຂົ້າມາແລ້ວກະຄອມເມັນມາໃຫ້ແດ່ເດີ ຢາກຮູ້ວ່າສັນຍານໃຊ້ໄດ້ບໍ່? ໂດຍ ຂ້ານ້ອຍ ຟັງຢູ່ອາເມລິກາ ສຽງແຈ້ງ ສາທຸ ສາທຸ. ພາບສຽງປົກກະຕິຄ່ະ ຈະເລີນພອນ ອະນຸໂມທະນາບຸນດ້ວຍນະ. ຍາດໂຍມທ່ານໃດເຂົ້າມາແລ້ວກໍຢ່າລືມແຊໄປເປັນທຳມະທານນຳເນາະ. ມີຄຳຖາມອັນໃດທີ່ຄິດວ່າຈະເປັນປະໂຫຍດກໍສາມາດຄອມເມັນເຂົ້າມາຖາມໄດ້. ລໍຖ້າເວລາອີກຈັກໜ່ອຍ ຈັ່ງຄ່ອຍຊິເລີ່ມຕອບບັນຫາ. ພອນສະຫວັນ ດາລາສະຫວັດ ສາທຸ ນ້ອມກາບອາຈານ. ປາກຊັນຊັດເຈນ ສາທຸ. ວຽງນິດາ ຂ້ານ້ອຍ ສາທຸ ຈະເລີນພອນ. ຄຳພອນ ຄຳຊົມພູ ກາບນະມັດສະການ ຟັງຈາກອາເມລິກາ ສຽງແຈ້ງດີຂ້ານ້ອຍ ສາທຸ ສາທຸ. ແມ່ບຸນມີ ອິນທະວົງ ສາທຸ. ຕອດເນເນ່ ສາທຸເດີ. ສາຍນາວິລຸນ ກາບສາທຸຄ່ະ ສາທຸ ສາທຸ. ເພງດອນເດດ ຂໍນ້ອມກາບພະອາຈານ ສາທຸ ສາທຸ. ອະນຸໂມທະນາບຸນນຳເດີ ຍາດຕິທຳທາງປາກເຊເນາະ ທາງດອນເດດ. ແມ່ບຸນມີ ອິນທະວົງ ພາບສຽງຊັດດີ ສາທຸ ສາທຸ. ບົວພັນ ຄຳອ້ນ ນ້ອມກາບສາທຸເຈົ້າຄ່ະ ທ່ານພະອາຈານ ໂຍມຟັງຈາກກຸງເທບເຈົ້າຄ່ະ. ຊັດເຈນ ສຽງດີເຈົ້າຄ່ະ ກຸງເທບຝົນຕົກເໝືອນກັນເຈົ້າຄ່ະ ສາທຸດ້ວຍເນາະ. ຂວັນໃຈ ຈັນດີ ກາບນະມັດສະການພະອາຈານ ສາທຸ. ຈັນເພັງ ສາທຸເດີ. ສົງຄຳພາ ປັດຖະມາ ກາບສາທຸຄ່ະ ສາທຸ. ເອົາມາຄຳຖາມແລກຂອງເພິ່ນເລີຍ ເພິ່ນຖາມມານີ້ ໜ້າຈະຊື່ວ່າເຄນບໍ? ທິບພະຈັນ ລ້ຽງປາຂາຍນີ້ເອີ້ນບາບໃດ? ເອີ້ນບາບແບບໃດຂ້ານ້ອຍ? ສາທຸ. ລ້ຽງປາຂາຍເອີ້ນບາບແບບໃດ? ລ້ຽງປາຂາຍ ເອີ້ນວ່າບາບແບບໃດ? ບາບນີ້ມີຫຼາຍແບບເນາະ ແຕ່ວ່າມູນໃຫຍ່ໆຂອງມັນກໍຄື ໂລບ ໂກດ ຫຼົງ. ຖາມວ່າເຈົ້າລ້ຽງປານີ້ ເຈົ້າຕ້ອງການຢາກໄດ້ຫຍັງ? ຄັນລ້ຽງເພາະຄວາມຢາກ ຕັນຫານັ້ນແຫຼະເປັນບາບ. ເອົາມັນໄປຂາຍ ຮູ້ຢູ່ວ່າມັນຈະຕາຍ ບໍ່ເອື້ອເຟື້ອ ນັ້ນແຫຼະໂທສະ ເປັນໂທສະເນາະ ພາກຊີວິດສັດອື່ນໄດ້. ໃນຄຳພີອັງຄຸດຕະລະນິກາຍ ປັນຈະກະນິບາດ ພະສຳມາສຳພຸດທະເຈົ້າຕັດໄວ້ແບບນີ້ວ່າ ພິກຂຸທັງຫຼາຍ ອາຊີບທີ່ອຸບາສົກບໍ່ຄວນເຮັດຫ້າປະການ. ຫ້າປະການມີຫຍັງແດ່? ໜຶ່ງ ຄ້າຂາຍສັດ, ສອງ ຄ້າຂາຍຊີ້ນ, ສາມ ຄ້າຂາຍສຸລາ, ສີ່ ຄ້າຂາຍຢາພິດ, ຫ້າ ຄ້າຂາຍສາດຕະລາອາວຸດ. ຫ້າຢ່າງເນາະ. ແຕ່ວ່າເພິ່ນອະທິບາຍວ່າ ຄຳວ່າຄ້າຂາຍສັດ ໝາຍເຖິງຄ້າຂາຍມະນຸດ, ເອົາມະນຸດໄປຂາຍເປັນທາດບໍ ຄ້າປະເວນີບໍ ຈັ່ງຊີ້ ນີ້ເອີ້ນວ່າຄ້າຂາຍສັດ. ຄ້າຂາຍຊີ້ນ ໝາຍເຖິງການລ້ຽງສັດຂາຍຊີ້ນ, ລ້ຽງໄກ່ ລ້ຽງປູ ລ້ຽງປາ ລ້ຽງງົວ ລ້ຽງຄວາຍ ເພື່ອຈະຂາຍມັນ. ນີ້ເອີ້ນວ່າການຄ້າຂາຍທີ່ບໍ່ສົມຄວນ ຂໍ້ທີສອງ. ສ່ວນສຸລາຢາເມົາ ເຮົາຮູ້ຢູ່ແລ້ວເນາະ, ສຸລາຢາເມົາກໍຫ້າມຢູ່ແລ້ວ. ຄ້າຂາຍຢາພິດ ກິນແລ້ວໃຫ້ໂທດ ແລະກະຄ້າຂາຍສາດຕະລາອາວຸດ ເຄື່ອງຂ້າລັນຟັນແທງກັນ. ຫ້າປະການນີ້ ພະພຸດທະເຈົ້າບອກວ່າ ອຸບາສົກ ອຸບາສິກາ ຜູ້ເຂົ້າໃກ້ພະລັດຕະນະໄຕບໍ່ຄວນເຮັດ. ເພາະເຫດໃດລະ? ເພາະມັນເປັນການບຽດບຽນສັດອື່ນ, ເຮັດໃຫ້ສັດອື່ນເດືອດຮ້ອນ, ເຮັດໃຫ້ສັດອື່ນເປັນທຸກເນາະ. ສະນັ້ນ ບາງກໍລະນີຜິດສິນນຳ, ບາງກໍລະນີກໍບໍ່ຜິດສິນ. ຜິດສິນກໍຫາກມີເຈດຕະນາຢາກໃຫ້ມັນຕາຍ. ຢ່າງເຊັ່ນ ເຮົາຮູ້ຢູ່ດອກວ່າຄົນຊື້ມາແລ້ວຈະໄປຂ້າ, ມາຊື້ນຳເຮົາແລ້ວຈະໄປຂ້າ, ເຮົາກໍຮູ້ວ່າມັນຈະຕາຍ, ກໍຍິນດີໃຫ້ມັນຕາຍພ້ອມ, ເຈດຕະນາຢາກໃຫ້ມັນຕາຍພ້ອມ ແລ້ວກໍໃຫ້ໄປ. ອັນນີ້ກໍຈະແມ່ນເປັນການຮ່ວມຂ້າສັດນຳ, ເປັນການຮ່ວມຂ້າສັດນຳ. ໜ້າຈະຟັງທັນເນາະ. ແງ່ ສີວົງໄຊ ຂ້ານ້ອຍຂໍນະມັດສະການພະອາຈານ ສາທຸເດີ. ເຜືອຄູນ ຂ້ານ້ອຍຟັງຢູ່ອາເມລິກາ ສຽງແຈ້ງດີ. ໜ້າຈະພໍເຂົ້າໃຈເນາະ ເຈົ້າຂອງຄຳຖາມ. ແກ້ວຕາ ກາບນະມັດສະການພະອາຈານ, ຂ້ານ້ອຍຂໍໂອກາດຖາມແດ່, ການໃຫ້ທານກັບຜູ້ມີສິນ ກັບການໃຫ້ທານຄົນທີ່ບໍ່ມີສິນ ອານິສົງມັນຕ່າງກັນບໍ່ ຂ້ານ້ອຍ? ໃຫ້ທານກັບຜູ້ມີສິນກັບໃຫ້ທານກັບຄົນທຸສິນຕ່າງກັນບໍ່? ການໃຫ້ທານຈະມີຜົນໃຫຍ່ ມີອານິສົງໃຫຍ່ ຕ້ອງມີອົງປະກອບ. ການໃຫ້ທານນີ້ນະ ແມ່ນຢູ່ດອກວ່າເຮົາເປັນຜູ້ໃຫ້ ໃຈເຮົາດີກໍເປັນບຸນ, ແຕ່ວ່າຜົນຂອງມັນນີ້ນະ ມັນຈະມີຄວາມແຕກຕ່າງ ເພາະຜູ້ຮັບນຳ. ອາດຕະມາເລີຍເວົ້າເລື້ອຍໆ ທີ່ພະເຈົ້າປະເສນທິໂກສົນເຂົ້າໄປເຝົ້າພະສຳມາສຳພຸດທະເຈົ້າ ກາບທູນວ່າ ຂ້າແຕ່ພະອົງຜູ້ຈະເລີນ, ບຸກຄົນຄວນໃຫ້ທານໃນທີ່ເຊັ່ນໃດ? ພະພຸດທະເຈົ້າກໍບອກວ່າ ມະຫາບໍພິດ, ບຸກຄົນຄວນໃຫ້ທານໃນທີ່ທີ່ຕົນເອງເຫຼື້ອມໃສ. ເຈົ້າເຫຼື້ອມໃສບ່ອນໃດ, ບ່ອນໃດເຈົ້າໄປແລ້ວໃຈເຈົ້າຜ່ອງໃສ, ໃຫ້ເຈົ້າໄປບ່ອນຫັ້ນແຫຼະ, ໃຫ້ທານຢູ່ຫັ້ນແຫຼະ. ເພາະເຫດໃດ? ເພາະເຮົາໄປບ່ອນທີ່ບໍ່ເຫຼື້ອມໃສ, ໃຈມັນບໍ່ເປັນບຸນ, ໃຈມັນບໍ່ເກີດຄວາມເຫຼື້ອມໃສ, ມັນບໍ່ເປັນບຸນ. ແຕ່ຖ້າຫາກວ່າເຮົາໄປບ່ອນທີ່ເຮົາເຫຼື້ອມໃສນີ້, ໃຈເຮົາກະຜ່ອງໃສດີ, ມັນກະເປັນບຸນ. ແຕ່ບໍ່ໄດ້ໝາຍຄວາມວ່າບ່ອນທີ່ເຮົາໄປນັ້ນຈະໄດ້ອານິສົງຫຼາຍ, ກໍບໍ່ແມ່ນເນາະ. ພະລາຊາກໍເລີຍຖາມຕໍ່ວ່າ ຂ້າແຕ່ພະອົງຜູ້ຈະເລີນ, ໃຫ້ທານໃນທີ່ເຊັ່ນໃດ ຈຶ່ງມີຜົນໃຫຍ່, ມີອານິສົງໃຫຍ່? ພະຜູ້ມີພະພາກເຈົ້າກໍບອກວ່າ ມະຫາບໍພິດ, ຄວນໃຫ້ທານຢູ່ໃສເລື່ອງໜຶ່ງເດີ, ແຕ່ວ່າໃຫ້ທານຢູ່ໃສແລ້ວມີຜົນໃຫຍ່ ມີອານິສົງໃຫຍ່ອີກເລື່ອງໜຶ່ງ. ມະຫາບໍພິດ, ໃຫ້ທານກັບຄົນມີສິນ ມີຜົນໃຫຍ່ ມີອານິສົງໃຫຍ່, ໂດຍສະເພາະຜູ້ມີສິນ ແລະ ບັນລຸຄຸນນະທຳເບື້ອງສູງພ້ອມຫັ້ນເນາະ. ສະນັ້ນ ຕ່າງກັນແນ່ນອນແຫຼະ, ໃຫ້ທານກັບຄົນມີສິນ ແລະ ໃຫ້ທານກັບຄົນບໍ່ມີສິນ ຕ່າງກັນແນ່ນອນ. ຕ່າງຢູ່ບ່ອນໃດລະ? ບ່ອນຜົນຂອງມັນ. ບາງຄົນນີ້ໄດ້ໃຫ້ກັບຄົນທຸກຍາກ, ໄດ້ໃຫ້ກັບຄົນອະນາຖາ, ເຖິງແມ່ນເຂົາບໍ່ມີສິນ, ໃຈມັນກະແຊ່ມຊື່ນເບີກບານກະຈິງຢູ່, ແຕ່ວ່າບໍ່ໄດ້ໝາຍຄວາມວ່າການໃຫ້ທານແບບນັ້ນຈະມີຜົນໃຫຍ່ ມີອານິສົງໃຫຍ່ເນາະ. ການໃຫ້ທານກັບຜູ້ມີສິນໄດ້ອານິສົງໃຫຍ່ກວ່າ. ໃນຄຳພີມັດຊິມະນິກາຍ ໃນທັກຂິນາວິພັງຄະສູດ ພະສຳມາສຳພຸດທະເຈົ້າບອກວ່າ ໃຫ້ທານກັບສັດເດຍລະສານໄດ້ອານິສົງ 100 ເທົ່າ, ໃຫ້ທານກັບຄົນແຕ່ເປັນຄົນທຸສິນໄດ້ອານິສົງ 1000 ເທົ່າ, ໃຫ້ກັບຄົນມີສິນໄດ້ອານິສົງ 100,000 ເທົ່ານະ. ຕ່າງກັນບໍ່? ສັດເດຍລະສານ 100 ເທົ່າ, ໃຫ້ກັບຄົນທຸສິນອານິສົງ 1000 ເທົ່າ, ຫຼາຍກ່ອນສັດເດຍລະສານ 10 ເທົ່າໂຕ. ໃຫ້ກັບຄົນມີສິນໄດ້ອານິສົງ 100,000 ເທົ່າ. 100,000 ກັບ 1000 ນີ້ຕ່າງກັນຫຼາຍບໍ່? ຕ່າງກັນ 100 ເທົ່າ ແມ່ນບໍ່? ເພາະສະນັ້ນເນາະ ການໃຫ້ທານກັບຜູ້ມີສິນຫຼາຍຂຶ້ນ ກະອານິສົງຫຼາຍຂຶ້ນເດີ. ການໃຫ້ທານກັບຄົນມີສິນໜ້ອຍລົງ ອານິສົງກະລົດລົງໄປຕາມລຳດັບ. ແຕ່ທັງນີ້ທັງນັ້ນ ໃຈເຮົາສຳຄັນເດ້, ໃຈເຮົາສຳຄັນໃນການສະຫຼະນີ້. ພວກເຮົາກໍຕ້ອງທຳໃຈໃຫ້ດີໆເນາະ, ຈະໃຫ້ກັບໃຜກໍຕາມ ໃຫ້ທຳໃຈໃຫ້ດີໆ. ຕອບໃຫ້ແບບນີ້ເດີ ແມ່ອອກແກ້ວຕາ, ຫວັງວ່າຈະພໍເຂົ້າໃຈເນາະ. ໃຫ້ທານແລ້ວເຮົາໃຈດີປານໃດກໍຕາມ ແຕ່ບໍ່ໄດ້ໝາຍຄວາມວ່າຈະມີຜົນໃຫຍ່. ໃຈດີປານໃດກໍບໍ່ແນ່ວ່າຈະມີຜົນໃຫຍ່ເນາະ. ຄືກັບເຮົາເຮັດນາຫັ້ນນະ, ຫາກວ່າເຮົາມີເມັດເຂົ້າດີ ກໍເໝືອນກັບເຮົາໃຈດີນັ້ນແຫຼະ, ແຕ່ດິນນາເຮົາດິນແຂງໆ ດິນເຄັມໆ ດິນຫີນແຮ່ອີກຕ່າງຫາກ, ຖາມວ່າຜົນຜະລິດເຮົາຈະດີບໍ່? ກໍຕອບວ່າມັນບໍ່ດີ. ຍ້ອນຫຍັງ? ຍ້ອນເມັດພືດເຮົາ ຫຼືວ່າຍ້ອນຜືນນາ? ກໍຕອບວ່າຍ້ອນຜືນນານະ, ຍ້ອນຜືນນາເນາະ. ຄືກັນນັ້ນແຫຼະ, ຜູ້ຮັບເໝືອນຜືນນາ, ເຈດຕະນາເຮົາເໝືອນກັບສັດທາຂອງເຮົານີ້ເໝືອນກັບພືດ, ເຖິງພືດດີແຕ່ນາບໍ່ດີ ອານິສົງກໍໜ້ອຍເນາະ. ແງ່ ສີວົງໄຊ ສາທຸ, ຂ້ານ້ອຍຂໍໂອກາດຖາມພະອາຈານ, ມີໝູ່ຂ້ານ້ອຍຝາກຖາມວ່າ ເຮົາຂາຍຊີ້ນຢູ່ຕະຫຼາດເຮົາຈະບາບບໍ່? ຂາຍຊີ້ນຢູ່ຕະຫຼາດບາບບໍ່? ໄອ້ບາບຫຼືບຸນນີ້ນະເນາະ, ຍາດໂຍມໃຫ້ເຂົ້າໃຈແບບນີ້ວ່າ ບາບຫຼືບຸນບໍ່ໄດ້ຢູ່ທີ່ຂາຍຫຼືບໍ່ຂາຍ. ເຈົ້ານັ່ງຢູ່ຊື່ໆ ເຈົ້າໂກດໝູ່ກໍບາບ, ເຈົ້ານັ່ງຢູ່ຊື່ໆ ເຈົ້າໂລບກໍບາບ, ເຈົ້າທໍ້ແທ້ທໍ້ຖອຍກໍບາບ, ເຈົ້າຟຸ້ງຊ່ານລຳຄານກໍບາບ, ເຈົ້າອິດສາລິດສະຍາໝູ່ກໍບາບ, ບໍ່ຕ້ອງຄ້າຂາຍຫຍັງດອກ, ຢູ່ຊື່ໆນີ້ມັນກໍບາບ. ອັນນີ້ເລື່ອງບາບເລື່ອງບຸນເນາະ. ແຕ່ຖ້າຫາກວ່າໄປຂາຍຊີ້ນນີ້ນະ ມັນເປັນບາບຂໍ້ໃດແດ່? ອັນນີ້ກໍຕ້ອງມາຖາມ, ກໍອະທິບາຍໃຫ້ຟັງເມື່ອກີ້ນີ້ແຫຼະວ່າ ຄຳວ່າຂາຍຊີ້ນນີ້ ພະພຸດທະເຈົ້າໝາຍເຖິງລ້ຽງສັດເພື່ອຂາຍຊີ້ນ. ຫາກລ້ຽງສັດເພື່ອຈະຂາຍຊີ້ນມັນ, ຂາຍຊີວິດມັນ, ອັນນີ້ບາບແນ່ນອນເນາະ. ແຕ່ຖ້າຫາກວ່າເຈົ້າໄປຊື້ຊີ້ນມາ, ຊີ້ນທີ່ເຂົາຂ້າມາແລ້ວ, ເຈົ້າບໍ່ໄດ້ສັ່ງເຂົາຂ້າ, ເຂົາຂ້າຮຽບຮ້ອຍແລ້ວ, ເຈົ້າຈັ່ງຄ່ອຍໄປເອົາຊີ້ນນັ້ນມາຂາຍອີກຕໍ່ໜຶ່ງ, ອັນນີ້ຍັງບໍ່ມີອະກຸສົນຂໍ້ນັ້ນເນາະ, ຍັງບໍ່ມີບາບຂໍ້ທີ່ລ້ຽງສັດຂາຍຊີ້ນນັ້ນນະ. ໜ້າຈະພໍເຂົ້າໃຈເນາະ. ຂາຍຊີ້ນຊື່ໆຍັງບໍ່ບາບເດີ, ຍັງບໍ່ມີບາບ. ແຕ່ວ່າຖ້າຫາກວ່າລ້ຽງສັດຂາຍຊີ້ນ ອັນນີ້ບາບເນາະ. ຫຼືວ່າຂາຍຊີ້ນນັ້ນແຫຼະ ແຕ່ວ່າໄປສັ່ງຂ້າປາໃຫ້ຂ້ອຍແດ່ເດີ, ຂ້າງົວໃຫ້ຂ້ອຍແດ່ເດີ, ຂ້າໝູໃຫ້ຂ້ອຍແດ່ເດີ, ອັນນີ້ກໍແນ່ນອນແຫຼະ, ບາບແນ່ນອນ ຄັນມີການສັ່ງຂ້າເນາະ. ກາບນະມັດສະການພະອາຈານ, ຟັງຊັດເຈນດີທາງໄທ, ອຳເພີຈະເລີນສິນ ສະກົນນະຄອນ, ສາທຸ. ຕາດຳ ຫອມສົມບັດ, ຂ້ານ້ອຍຂໍນ້ອມກາບພະອາຈານ, ສາທຸເດີ. ຢ່າລືມເດີ ທ່ານໃດເຂົ້າມາແລ້ວກະແຊໄປເປັນທຳມະທານນຳ, ມີຄຳຖາມອັນໃດກະຄອມເມັນເຂົ້າມາຮ່ວມກັນສົນທະນາ. ຄອມເມັນມາບອກກັນແດ່ວ່າ ຟັງຢູ່ໃສ ຊື່ອີ່ຫຍັງແດ່ ເພາະວ່າອາດຕະມາບໍ່ຄ່ອຍຈື່ຊື່ເນາະ. ແມ່ຕິ່ງ ປ່ຽມມາໄລ ນ້ອມກາບຂ້ານ້ອຍຟັງທຳພະອາຈານທຸກມື້ເດີຂ້ານ້ອຍ ສາທຸ. ພາລາດອນ ຈັນດາວົງ ອະນຸໂມທະນາສາທຸ. ພວກພາລາດອນນີ້ຂາດຮຽນ 2 ອາທິດແລ້ວເດ້ນີ້ນະ ຂາດຫຼາຍບໍ່ທັນໝູ່ໃດ. ໄມທອງ ພົມມາຈານ ກາບສາທຸຂ້ານ້ອຍຟັງຢູ່ຫຼັກ 16 ສາທຸເດີ. ແບບໄຫນທີ່ເທີຮັກ ນ້ອມກາບພະອາຈານ ຟັງທຸກມື້ເດີ. ສາທຸ ສາທຸ ອະນຸໂມທະນາບຸນນຳ. ມາອີກຄຳຖາມໜຶ່ງເນາະ. ຄຳໃບ ສຸວັນນະຊາບ ບະ ນ້ອມກາບນະມັດສະການ. ຂ້ານ້ອຍຢາກຖາມວ່າອານິສົງຈາກການສວດມົນພາວະນາເປັນແບບໃດແດ່? ສວດມົນພາວະນາເປັນແນວໃດແດ່? ດຽວນີ້ທີ່ພວກເຮົາສັບສົນເລື່ອງສວດມົນກັບພາວະນານີ້ແຫຼະ. ສວດມົນກໍໝາຍເຖິງການສາທະຍາຍ ສັນລະເສີນພະລັດຕະນະໄຕ, ສັນລະເສີນຄຸນຂອງພະພຸດທະເຈົ້າ, ຄຸນຂອງພະທຳ, ຄຸນຂອງພະສົງ ຫຼືວ່າສາທະຍາຍພະສູດຕ່າງໆ. ແຕ່ພາວະນານີ້ໝາຍເຖິງການຈະເລີນສະມາທິ, ການຈະເລີນປັນຍາເນາະ. ແນ່ນອນ ຫາກເປັນການພາວະນາ ຈະເລີນສະມາທິ ກະອານິສົງຂອງສະມາທິນັ້ນແຫຼະ ເມື່ອຈິດໃຈຕັ້ງໝັ້ນ ປັນຍາກໍເກີດຂຶ້ນ. ເບື້ອງຕົ້ນຕົວເອງມີຄວາມສຸກໃນປັດຈຸບັນ, ຜິວພັນຜ່ອງໃສ, ນອນຫຼັບງ່າຍ, ຫຼັບເປັນສຸກ, ເທວະດາຮັກສາ. ນີ້ແຫຼະອານິສົງຂອງການຈະເລີນສະມາທິ ມີຫຼາຍແບບເຫຼືອເກີນນະ. ຫາກວ່າຈະເລີນປັນຍາພາວະນາກະເຫັນແຈ້ງຕາມຄວາມເປັນຈິງ, ມັນກະຖອນຄວາມໝົກໝຸ້ນ, ຖອນຄວາມມົວເມົາ, ຖອນຄວາມລຸ່ມຫຼົງ, ຖອນຄວາມຍຶດຕິດ. ຄັນປັນຍາມັນເກີດຂຶ້ນດຸໆ, ເກີດມາຊາດໃດໆກໍຈະມີສະຕິມີປັນຍາເນາະ. ຄົນຈະເລີນສະມະຖະ ຈະເລີນວິປັດສະນານີ້ ເທວະດາຮັກແນ່ນອນ, ນອນຫຼັບກໍເປັນສຸກ, ຕື່ນກໍເປັນສຸກ, ບໍ່ຝັນຮ້າຍ ແລະ ບໍ່ຝັນລາມົກອີກນະ. ສ່ວນການສາທະຍາຍທຳ ມັນກະມີສະຕິແມ່ນບໍ່? ສະຕິເກີດຂຶ້ນ, ຕອນໃດທີ່ສະຕິເກີດຂຶ້ນ ຕອນນັ້ນກໍຊື່ວ່າເປັນກຸສົນ. ອານິສົງຂອງການສາທະຍາຍທຳນີ້ຫຼາຍເດ້, ມີຫຼາຍຢູ່ເນາະ, ເປັນເຫດໃຫ້ເຂົ້າເຖິງສຸຄະຕິໂລກສະຫວັນໄດ້ນຳເນາະ. ເພັດສະໄໝ ພົມຮັກສາ ສາທຸ. ເລ ສິນປະເສີດ ນ້ອມກາບນະມັດສະການພະອາຈານ, ຟັງຢູ່ອາເມລິກາ, ສຽງໄດ້ຍິນດີຂ້ານ້ອຍ, ສາທຸເດີ. ຍາດຕິທຳທາງອາເມລິກາ ຂໍໃຫ້ມີຄວາມສຸກໝົດທຸກຄົນເດີ. ດອກເຕີ ຄຳໄພ ຈິດຕະລາດ ນ້ອມກາບ ສາທຸ ສາທຸ ສາທຸຂ້ານ້ອຍ ສາທຸເດີ. ນິງນິງ ເພັດມີໄຊ ສາທຸ. ບົວທອງ ສຸວັນນະກຸມມານ ສາທຸ ກາບພະອາຈານ ອະນຸໂມທະນາບຸນນຳເດີຂ້ານ້ອຍ ແຊເປັນທຳມະທານແລ້ວເດີ. ເອິງ ຫຼວງລາດ ກາບນະມັດສະການ. ແມ່ແກ່ນຈັນ ໝັ້ນທີເລີດ ສາທຸ. ຮ້ານອາຫານໂຊກທະວີຄູນ ຮັບຈັດງານລ້ຽງທຸກປະເພດ ສາທຸເດີ. ຈອນນີ ສີລະວົງສາ ກາບສາທຸພະອາຈານ ຂ້ານ້ອຍຂໍໂອກາດຖາມ ການຫົດຕົ້ນໂພ ເຮົາຄວນເອົາຫຍັງແດ່ນອກຈາກນ້ຳ? ການເອົາເອັມຮ້ອຍກັບນົມສົດຫົດອະນຸເຄາະຂ້ານ້ອຍແດ່. ຫົດຕົ້ນໂພ ເຮົານ້ອມໃຈເພື່ອບູຊາຄຸນຂອງພະສຳມາສຳພຸດທະເຈົ້າແມ່ນບໍ່? ເອົານ້ຳສະອາດສະອາດຫົດກໍໄດ້. ຫາກວ່າຕ້ອງການໃຫ້ມັນມີແຮ່ທາດໃຫ້ກັບຕົ້ນໂພໃຫ້ງອກງາມ ເຮົາກໍເອົາໃສ່ນົມແດ່. ເອັມຮ້ອຍໄດ້ບໍ່? ເອັມຮ້ອຍກໍໄດ້ ປະສົມນ້ຳແລ້ວກໍຫົດ ບໍ່ຜິດອີ່ຫຍັງເລີຍ. ແມ້ແຕ່ເອົາຝຸ່ນພວກຂີ້ງົວຂີ້ຄວາຍເນາະ ເອົາຝຸ່ນມາແລ້ວກໍຄຸນດິນ ອານິສົງຫຼາຍເດ້. ມີພະອົງໜຶ່ງ ເພິ່ນກໍເອົາໄປຄຸນດິນເນາະ ດິນຂອງຕົ້ນໂພມັນເລີ່ມແຂງ ເພິ່ນກໍເອົາສຽມນີ້ນະ ໄປຄຸນດິນຂຶ້ນ ແລ້ວກໍເອົາຝຸ່ນໃສ່. ເພິ່ນບອກວ່າດ້ວຍອານິສົງນັ້ນນະ ເພິ່ນບໍ່ຮູ້ຈັກທຸກຄະຕິອີກເລີຍ. ອານິສົງຂອງການດູແລຕົ້ນໂພຫັ້ນນະ ເພິ່ນເກີດມາເປັນມະນຸດກໍຕາມ ເປັນເທວະດາກໍຕາມ ພະລາຊາຂົ່ມຂີ່ເພິ່ນບໍ່ໄດ້ ໂຈນທັງຫຼາຍຂົ່ມຂີ່ບໍ່ໄດ້ ດ້ວຍອານິສົງທີ່ເພິ່ນຄຸນດິນຕົ້ນໂພນັ້ນ ເພິ່ນວ່າ. ສຸດທ້າຍແລ້ວເພິ່ນບັນລຸເປັນພະອະລະຫັນອົງໜຶ່ງໃນພະສາສະໜານີ້. ອານິສົງເກີດມາເບື້ອງຕົ້ນຈາກການຄຸນດິນຕົ້ນໂພ. ວ່າຊັ້ນເນາະ ຫົດນ້ຳຄືກັນ ຄຸນດິນຄືກັນ ເຮົາໃສ່ໃຈວ່າຢາກເຮັດໃຫ້ຕົ້ນໂພງອກງາມ ເຊິ່ງເປັນເຈດີ ເປັນອົງແທນຂອງພະພຸດທະເຈົ້າ ເປັນປະລິໂພຄະເຈດີ. ອາດຕະມານີ້ໄປຢູ່ບ່ອນໃດກໍຈະເອົາຕົ້ນສີມະຫາໂພໄປປູກນຳ. ອາດຕະມາຈະໃຫ້ຄວາມເຄົາລົບຕົ້ນພະສີມະຫາໂພ, ພະພຸດທະຮູບ, ເຈດີນະ ເພາະວ່າພະສຳມາສຳພຸດທະເຈົ້າປະລິນິບພານໄປແລ້ວ, ສິ່ງທີ່ເຮົາພໍເຮັດໄດ້ກໍຄືສິ່ງທີ່ລະລຶກເຖິງເພິ່ນໄດ້. ໄປປູກຫຼາຍບ່ອນ ຕົ້ນໂພເນາະ ເອົາມາຈາກອິນເດຍ ແລ້ວກໍໄປປູກ ປູກໃຫ້ຍາດໂຍມໄດ້ພາກັນດູແລຮັກສາໃຫ້ເຂົາໄດ້ບຸນ. ຢ່າງນ້ອຍໆ ເຂົາເອົາດິນມາໃສ່ ເຂົາກໍໄດ້ບຸນ, ເຂົາເອົາຝຸ່ນມາໃສ່ ເຂົາກໍໄດ້ບຸນ, ເອົານ້ຳໄປຫົດກໍໄດ້ບຸນ, ດຽວເຫັນຊື່ໆ ຍົກມືຂຶ້ນໄຫວ້ນຶກເຖິງພະພຸດທະເຈົ້າກໍໄດ້ບຸນ. ອັດທະຍາໄສຂອງແຕ່ລະຄົນບໍ່ຄືກັນເດ້. ບາງຄົນນີ້ເໝາະແກ່ການໃຫ້ທານ, ບາງຄົນເໝາະຕໍ່ການຮັກສາສິນ, ບາງຄົນເໝາະຕໍ່ການຈະເລີນພາວະນາ, ບາງຄົນນີ້ເໝາະຕໍ່ການຝຶກຫັດຂັດເກົາຈິດໃຈຕົວເອງດ້ວຍການປະຕິບັດທຳ. ແຕ່ວ່າຄົນເຮົາພັດ ຄົນມັກປະຕິບັດມັນນ້ອຍ, ຄົນຮັກສາສິນກໍຍັງນ້ອຍ, ໃຫ້ທານກໍໄຄແດ່. ບາງຄົນກໍມີໃຈນ້ອມແຄ່ການໄດ້ບູຊາຄຸນຂອງພະພຸດທະເຈົ້າ, ກໍໄປສະຫວັນໄດ້ຫຼາຍຮ້ອຍຊາດແລ້ວ, ກໍເອົາ ດີກວ່າບໍ່ໄດ້ຫຍັງເລີຍເນາະ. ຫົດແບບໃດກໍໄດ້ເດີ. ແມ່ນຫຍັງນີ້? ເຈມຕາຫວາ? ນະມັດສະການພະອາຈານ, ຂ້ານ້ອຍຂໍຖາມແດ່, ບໍ່ມີເວລາພໍຈະໄຫວ້ພະຕອນເຊົ້າແລງ, ແຕ່ກິດຈະກຳກຳນົດໄວ້ຢູ່ຕະຫຼອດເວລາ, ລະລຶກຮູ້ຈະໄດ້ຜົນບໍ່? ບໍ່ເຂົ້າໃຈຄຳຖາມ. ຜູ້ໃດເຂົ້າໃຈຄຳຖາມເພິ່ນແດ່? ເພິ່ນຖາມວ່າບໍ່ມີເວລາໄຫວ້ພະຕອນເຊົ້າຕອນແລງ, ແຕ່ຈິດຈະກຳນົດໄວ້ຢູ່ຕະຫຼອດເວລາ, ລະນຶກຮູ້ຈະໄດ້ຜົນບໍ່? ອໍ ໝາຍຄວາມວ່າບໍ່ໄດ້ມີເວລາໄປນັ່ງໄຫວ້ພະຕອນເຊົ້າ, ໄຫວ້ພະຕອນແລງ. ເວລາຮູ້ໂຕຕອນໃດກະລະລຶກເຖິງອິຕິປິໂສພະຄະວາໂລດ ແບບນີ້ບໍ່ ຫຼືຈັ່ງໃດ? ໃຫ້ຖາມຄຳຖາມເຂົ້າມາໃໝ່ເດີ, ລອງຂຽນຄຳຖາມເຂົ້າມາໃໝ່, ຮຽບຮຽງເຂົ້າມາໃໝ່ ແລ້ວຈັ່ງຊິຕອບໃຫ້ພາຍຫຼັງເດີ. ຕ້ອງຂໍອະໄພນຳຄຳຖາມນີ້, ຢ້ານຕອບໄປບໍ່ຕົງໃຈຜູ້ຖາມ. ໜິງ ໜິງ ເພັດມີໄຊ, ນ້ອມກາບພະອາຈານ, ຂໍໃຫ້ພະອາຈານບັນລະຍາຍອານິສົງຂອງການສ້າງເຈດີແດ່ຂ້ານ້ອຍ. ໂອ້ ອານິສົງຂອງການສ້າງເຈດີ. ກະຖາມກ່ອນວ່າສ້າງເຈດີນີ້ສ້າງເພື່ອຫຍັງລະ? ເຮົາສ້າງເຈດີກໍຄືສ້າງເພື່ອບັນຈຸພະບໍລົມສາລີລິກະທາດພະພຸດທະເຈົ້າ, ເອີ້ນວ່າສ້າງບ່ອນຢູ່ໃຫ້ພະພຸດທະເຈົ້າ. ອີກຢ່າງໜຶ່ງກໍຄືສ້າງເພື່ອເຈາະຈົງຄຸນຂອງພະຜູ້ມີພະພາກເຈົ້າ, ເອີ້ນວ່າອຸເທສິກະເຈດີ. ພະສຳມາສຳພຸດທະເຈົ້າບອກໄວ້ແລ້ວວ່າ ບຸກຄົນໃດກໍຕາມໄດ້ບູຊາພະພຸດທະເຈົ້າ ຫຼື ບູຊາພະສົງສາວົກຂອງພະພຸດທະເຈົ້າ, ບໍ່ມີຜູ້ໃດທີ່ຈະນັບບຸນທີ່ເກີດຂຶ້ນຈາກການບູຊານັ້ນໄດ້ເລີຍ ໂດຍວິທີການນັບໂດຍປະການໃດໆ. ນັບບໍ່ໄດ້ດອກອານິສົງຂອງການບູຊາພະພຸດທະເຈົ້ານີ້ນະ, ເພາະວ່າເຮົາເຮັດເຈດີ ເຮັດເຈາະຈົງບູຊາພະສຳມາສຳພຸດທະເຈົ້າ. ຫາກເຮົາບູຊາດ້ວຍຢ່າງອື່ນ, ເອົາເຂົ້າຕອກດອກໄມ້ຂອງຫອມໄປບູຊາ, ເຮົາຈະໄດ້ແຕ່ຜູ້ດຽວ, ເຮົາໄດ້ບຸນແຕ່ຜູ້ດຽວ. ແຕ່ເຮົາບູຊາດ້ວຍການສ້າງອົງເຈດີຂຶ້ນມາ, ເຖິງແມ່ນວ່າເຮົາຕາຍໄປເປັນ 100 ປີ 1000 ປີແລ້ວ, ເຈດີນັ້ນກໍຍັງຄົງຢູ່, ໃຫ້ສັດໂລກອີກຫຼາຍຮ້ອຍ ຫຼາຍພັນ ຫຼາຍແສນ ຫຼາຍລ້ານ ໄດ້ເຫັນ ໄດ້ນຶກເຖິງພະພຸດທະເຈົ້າ, ໄດ້ປະຄອງອັນຊະລີ ຫຼື ໄດ້ບູຊາຕໍ່, ເປັນປະໂຫຍດແກ່ຄົນເຫຼົ່ານັ້ນອີກຫຼາຍຮ້ອຍຫຼາຍພັນປີ. ຢູ່ລາວເຮົາກໍເຈດີພະທາດຫຼວງວຽງຈັນແມ່ນບໍ່? ເຈົ້າໄຊຍະເສດຖາທິລາດຕາຍໄປ 400-500 ປີແລ້ວ, ແຕ່ເຈດີອົງນີ້ຍັງຢູ່. ຄົນທ່ຽວເຂົ້າໄປສັກກາລະບູຊາ ລະນຶກເຖິງຄຸນຂອງພະພຸດທະເຈົ້າ ຫຼາຍລ້ານຄົນຕາມພາຍຫຼັງ. ໄປສູ່ສຸຄະຕິກັນທັງນັ້ນແຫຼະ. ອານິສົງຂໍ້ການບູຊາມັນສົ່ງຜົນ. ເຈດີພຸດທະຄະຍາ ສະຖານທີ່ຕັດສະຮູ້ຂອງພະພຸດທະເຈົ້າ, ສະຖານທີ່ປະສູດ ຕັດສະຮູ້ ສະແດງທຳມະຈັກ ປະລິນິບພານ, ສະຖານທີ່ທີ່ກ່ຽວຂ້ອງກັບພະພຸດທະເຈົ້າ. ພະເຈົ້າອະໂສກມະຫາລາດໄປສ້າງເຈດີໄວ້ນັບຕັ້ງແຕ່ປີ ພ.ສ. 200 ກວ່າໆ ຈົນມາຮອດປັດຈຸບັນ 2000 ກວ່າປີ. ຄົນທີ່ທ່ຽວໄປແລ້ວເກີດຄວາມເຫຼື້ອມໃສ ຕາຍໄປແລ້ວໄປສະຫວັນນີ້ບໍ່ໜ້ອຍເລີຍນະ. ອານິສົງຂອງການເຮັດເຈດີຈຶ່ງໄດ້ທັງຕົນເອງ ໄດ້ທັງຄົນອື່ນ. ມະນຸດຄົນອື່ນໆກໍໄດ້ອານິສົງນຳເຮົາ ເພາະໄດ້ເຫັນແລ້ວເກີດຄວາມເຫຼື້ອມໃສ. ເທວະດາກໍໄດ້ອານິສົງນຳເຮົາ. ສ່ວນຕົວເຮົາເອງນີ້ນັບບໍ່ໄດ້ແລ້ວ ອານິສົງທີ່ເກີດຂຶ້ນ. ມີພະເຖລະອົງໜຶ່ງ ເພິ່ນໄດ້ຮ່ວມເຮັດເຈດີ. ອັນນີ້ເພິ່ນບໍ່ໄດ້ສ້າງເຈດີເອງ. ເຈດີບັນຈຸພະບໍລົມສາລີລິກະທາດຂອງພະພຸດທະເຈົ້າພະນາມວ່າກັດສະປະເນ່ຍ ຜຸພັງ. ຊາວບ້ານຊາວເມືອງກໍມາລະດົມກັນ ໄປ ພວກເຮົາພາກັນໄປບູລະນະເຈດີ. ປາກົດວ່າມີອຸບາສົກຄົນໜຶ່ງນີ້ ລາວບໍ່ມີເງິນ ລາວກໍເລີຍອອກກ້ອນປູນກ້ອນໜຶ່ງ, ອອກເງິນຄ່າກ້ອນປູນກ້ອນໜຶ່ງ, ກ້ອນປູນຂາວເນາະ, ນ້ອມໃຈບູຊາພະສຳມາສຳພຸດທະເຈົ້າ. ເພິ່ນບອກວ່ານັບຕັ້ງແຕ່ລາວບູຊາພະພຸດທະເຈົ້າດ້ວຍການ ເອົາກ້ອນປູນຂາວນີ້ໄປບູລະນະເຈດີນຳເຂົາເຈົ້າ. ລາວບໍ່ຮູ້ຈັກທຸກຄະຕິອີກເລີຍ, ບໍ່ເຄີຍເກີດໃນນະລົກ, ກຳເນີດເດຍລະສານ, ເປດວິໄສ, ອະສຸລະກາຍອີກເລີຍ. ດ້ວຍອານິສົງຂອງການເຮັດແບບນັ້ນມັນສົ່ງຜົນ ເປັນເຫດໃຫ້ລາວໄດ້ພໍ້ກັນລະຍານະມິດ, ໄດ້ເຮັດບຸນຕໍ່, ຜ່ານໄປຫຼາຍກັບ ຈົນມາຮອດກັບສຸດທ້າຍ ມາເກີດໃນຊ່ວງພະພຸດທະເຈົ້າຂອງເຮົາອຸບັດຂຶ້ນໃນໂລກ, ໄດ້ຟັງທຳ, ມີສັດທາອອກບວດ, ປະຕິບັດທຳ, ບັນລຸເປັນພະອະລະຫັນໄປແລ້ວ. ເບິ່ງດູນີ້ ອານິສົງຫຼາຍບໍ່? ຂະໜາດກ້ອນປູນກ້ອນດຽວເດ້ນີ້ນະ, ກ້ອນປູນກ້ອນດຽວ ເຮົາກໍບໍ່ຕ້ອງນັບແຫຼະ ຖ້າຫາກວ່າເຮົາໄດ້ເຮັດເປັນອົງເລີຍ. ອາດຕະມານີ້ເຮັດເຈດີມາຫຼາຍອົງເດ້, ແຕ່ວ່າເປັນເຈດີຊາຍ, ເນື່ອງຈາກວ່າບໍ່ມີກຳລັງຊັບເນາະ, ບໍ່ມີກຳລັງຊັບ, ຕົວເອງກໍບໍ່ມີເງິນ, ບໍ່ໄດ້ຮັບເງິນມາ 16 ປີແລ້ວເນາະ, ບໍ່ໄດ້ໃຊ້ເງິນມາ 15 16 ປີແລ້ວ, ກໍໄດ້ແຕ່ລະດົມຍາດໂຍມຫາຂີ້ຊາຍ. ຕອນທີ່ເຂົາຈະເຮັດບຸນສົງການ, ເຂົາຈະຕົບພະທາດຊາຍແມ່ນບໍ່? ອາດຕະມາກໍເລີຍບອກວ່າ ພວກເຮົາຕ້ອງເຮັດໃຫ້ດີໆ ໃຫ້ງາມໆ ເພື່ອບູຊາພະພຸດທະເຈົ້າ. ເຮົາບໍ່ເຮັດຄືເຂົາ, ເອົາໄປກອງນ້ອຍໆ ເອົາເປາະເອົາແປະແລ້ວບູຊາ, ບໍ່ເຮັດ. ກໍເອົາມາເຮັດເຈດີເນາະ, ອົງໃຫຍ່ 10 ປາຍແມັດ 20 ແມັດພຸ້ນແຫຼະເຮັດນະ. ກໍນ້ອມໃຈບູຊາພະສຳມາສຳພຸດທະເຈົ້າ ຫ້າຫົກອົງແຫຼະ, ເຮັດເຈດີບູຊາ. ມັນເປື່ອຍມັນພັງແລ້ວກໍເອົາອອກກໍບໍ່ເປັນຫຍັງນະ. ຕອນນີ້ຍັງອົງໜຶ່ງເນາະ ທີ່ເຮັດໄວ້ ສູງປະມານ 10 ກວ່າແມັດນີ້ແຫຼະ, ກວ້າງກໍ 10 ກວ່າແມັດ. ຍາດໂຍມກໍພາກັນມາປະຕິບັດທຳ ແລ້ວກໍມື້ວັນພະກໍພາກັນໄປປະທັກສິນ ຈະເລີນກຸສົນເລື້ອຍໆນະ. ອັນຊັ້ນ ຄັນອານິສົງນີ້ເນຍ ມັນສົ່ງຜົນເນຍ ແນ່ນອນແຫຼະ ມີແຕ່ມະນຸດກັບ ເປັນມະນຸດເປັນເທວະດາ ເປັນມະນຸດເປັນເທວະດາເທົ່ານັ້ນ ບໍ່ຮູ້ທຸກຄະຕິແນ່ນອນ ຖ້າຫາກມັນໄດ້ໂອກາດສົ່ງຜົນ. ເພາະສະນັ້ນ ບໍ່ຢາກຈະບັນລະຍາຍວ່າມັນຫຼາຍສ່ຳໃດຫັ້ນນະ, ບໍ່ຢາກຈະບັນລະຍາຍ, ມັນນັບປະມານບໍ່ໄດ້, ນັບປະມານບໍ່ໄດ້ເລີຍເດີ້. ກໍຂໍໃຫ້ພວກເຮົາມີກຳລັງໃຈເນາະ, ເວລາເຮົາເຮັດອີ່ຫຍັງກໍຕາມ ເຈາະຈົງພະສຳມາສຳພຸດທະເຈົ້າ ບໍ່ແມ່ນຂອງຕ່ຳຕ້ອຍແນ່ນອນ. ອະນຸໂມທະນາບຸນນຳເດີ້. ສົມພອນ ແຊ່ອຶງ ສາທຸພະອາຈານ, ໂຍມຂໍວ່າເວລາໃສ່ບາດພະແລ້ວ ພະໃຫ້ພອນ ນັ່ງຮັບພອນ ຫຼື ຢືນຮັບພອນ ຢ່າງໄຫນຈະຖືກຕ້ອງເຈົ້າຄະ? ຄວາມຈິງແລ້ວ ຖ້າຫາກພູດຕາມວິໄນຂອງພະນະໂຍມນະ, ພະເນຍ ພະພຸດທະເຈົ້າຫ້າມສະແດງທຳແກ່ບຸກຄົນຫຼາຍປະເພດ. ຢືນຢູ່ໄມ່ຄວນສະແດງທຳແກ່ຄົນຜູ້ນັ່ງຢູ່, ນັ່ງຢູ່ກໍໄມ່ຄວນສະແດງທຳແກ່ຄົນຜູ້ນອນຢູ່, ຢູ່ບົນພື້ນໄມ່ຄວນສະແດງທຳແກ່ຄົນຜູ້ຢູ່ບົນອາສະນະ, ຢູ່ທີ່ຕ່ຳໄມ່ຄວນສະແດງທຳແກ່ຜູ້ຢູ່ທີ່ສູງ, ໄມ່ຄວນສະແດງທຳແກ່ບຸກຄົນຜູ້ກັ້ນຮົ່ມ, ມີໄມ້ພອງຖືໃນມື, ມີມີດສາດຕາ, ມີອາວຸດ, ໄມ່ຄວນສະແດງທຳແກ່ຄົນສວມລອງເທົ້າ, ສວມຂຽງເທົ້າ, ໄມ່ຄວນສະແດງທຳແກ່ຄົນທີ່ໄປໃນຍານ, ໄມ່ຄວນສະແດງທຳແກ່ຄົນຜູ້ໂພກສີສະ, ໃສ່ໝວກເປັນຕົ້ນນະນະ, ຄົນລັດເຂົ່າ ອະໄລຢ່າງນີ້ເປັນຕົ້ນ. ໄປຂ້າງຫຼັງກໍໄມ່ຄວນສະແດງທຳແກ່ຄົນທີ່ໄປຂ້າງໜ້າ, ຢູ່ນອກທາງກໍໄມ່ຄວນສະແດງທຳແກ່ຄົນທີ່ໄປໃນທາງ. ພະພຸດທະເຈົ້າຫ້າມໄວ້ໝົດເລີຍ. ທີນີ້ການສະແດງທຳມັນມີສອງແບບໂຍມນະ, ການສະແດງທຳມະກະຖາໂດຍຕົງ ແລະກໍການສະແດງອະນຸໂມທະນາຄາຖາ ຫຼື ສຳໂມທະນີຍະຄາຖາ. ການໃຫ້ພອນກໍເລີຍເປັນການສຳໂມທະນີຍະຄາຖາ, ກ່າວຖ້ອຍຄຳໃຫ້ເຂົາເພີດເພີນບັນເທີງໃຈໃນອານິສົງທີ່ເຂົາໄດ້ກະທຳ. ຢ່າງເຊັ່ນ ພະໃຫ້ພອນກັນທຸກວັນໃຊ່ໄໝ? ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ຄວາມໝາຍຂອງມັນກໍຄືວ່າ ທຳສີ່ປະການ ຄືອາຍຸ ວັນນະ ຄວາມສຸກ ເປັນຕົ້ນເນຍ ກຳລັງເນຍ ຍ່ອມມີແກ່ບຸກຄົນຜູ້ມີປົກກະຕິກາບໄຫວ້ຕໍ່ຜູ້ໃຫຍ່, ທຳຄວາມເຄົາລົບຕໍ່ຜູ້ໃຫຍ່ເນືອງໆ. ນີ້ຮຽກວ່າ ສຳໂມທະນີຍະຄາຖາ ຫຼື ອະນຸໂມທະນາຄາຖາ. ເປັນການສະແດງທຳອີກປະເພດໜຶ່ງ. ສະນັ້ນ ພະສຳມາສຳພຸດທະເຈົ້າຈຶ່ງຫ້າມພິກສຸຜູ້ຢືນຢູ່ສະແດງທຳແກ່ຄົນຜູ້ໄມ່ປ່ວຍໄຂ້ຜູ້ນັ່ງຢູ່ນະ. ນະ ທິໂຕ ນິສິນນັສສະ ອະຄິລານັສສະ ທຳມັງ ເທເສສາມິຕິ ສິກຂາກະລະນີຍາ. ພິກສຸຄວນໃສ່ໃຈວ່າ ຕົນເອງຢືນຢູ່ຈະໄມ່ສະແດງທຳແກ່ຄົນທີ່ໄມ່ເປັນໄຂ້ ໄມ່ປ່ວຍໄຂ້ຜູ້ນັ່ງຢູ່. ສະນັ້ນ ຖ້າຫາກໃຫ້ຖືກຕ້ອງນະ ໂຍມກໍຄວນລຸກຂຶ້ນ ລຸກຂຶ້ນຢືນບົນພື້ນ ຈະກົ້ມຫົວລົງທຳຄວາມເຄົາລົບກໍໄມ່ຜິດອະໄລນະ. ຖ້າຫາກທຳໄດ້ ມັນຈະຮັກສາພະໄວ້ດ້ວຍ ໄມ່ໃຫ້ພະຜິດສິນທ່ານນະ. ອັນນີ້ຕອບແບບນີ້ນະ. ອີສຸລິນທອງ ກາບສາທຸພະອາຈານ ບີ ໄຊຍະເລີດ ອະນຸໂມທະນາບຸນເດີຂ້ານ້ອຍ ສາທຸ. ປານນີ້ ໝານປານນີ້ ໄຊຍະວົງ ແມ່ອອກປານເນາະ. ໂດຍຂ້ານ້ອຍກາບນະມັດສະການພະອາຈານ. ຂ້ານ້ອຍຂໍໂອກາດຖາມ ຂໍໃຫ້ພະອາຈານອະທິບາຍຂັນຫ້າຝ່າຍດີ ໃຫ້ແຈ່ມແຈ້ງຂຶ້ນຕື່ມແດ່ຂ້ານ້ອຍ. ຂັນຫ້າຝ່າຍດີ ຂັນຫ້າມີຝ່າຍດີຝ່າຍບໍ່ດີບໍ່ແມ່ນບໍ່? ຂັນແປວ່າກຸ່ມກ້ອນ ກອງ ໝວດໝູ່ ເອີ້ນວ່າຂັນ. ກຸ່ມຂອງຮູບກໍເອີ້ນວ່າຮູບຂັນ. ກຸ່ມຂອງເວທະນາກໍເອີ້ນວ່າເວທະນາຂັນ. ກຸ່ມຂອງສັນຍາກໍເອີ້ນວ່າສັນຍາຂັນ. ກຸ່ມຂອງສັງຂານກໍເອີ້ນວ່າສັງຂານຂັນ. ກຸ່ມຂອງວິນຍານກໍເອີ້ນວິນຍານຂັນເນາະ. ກຸ່ມຂອງຮູບກໍຄືຮ່າງກາຍທັງໝົດເລີຍ ຫຼືແມ້ແຕ່ວັດຖຸສິ່ງຂອງພາຍນອກເອີ້ນວ່າຮູບຂັນ ເອີ້ນວ່າຮູບ. ຄວາມສຸກ ຄວາມທຸກ ຄວາມເປັນກາງໆທີ່ເກີດຂຶ້ນໃນໃຈເອີ້ນວ່າເວທະນາຂັນ. ຄວາມຈື່ຈຳເອີ້ນວ່າສັນຍາຂັນ. ທຳມະຊາດທີ່ມາປຸງແຕ່ງຈິດໃຫ້ດີໃຫ້ຮ້າຍເອີ້ນວ່າສັງຂາລະຂັນ. ວິນຍານ ທາງຕາເຫັນຮູບ ທາງຫູຟັງສຽງ ທາງດັງດົມກິ່ນເປັນຕົ້ນ ເອີ້ນວ່າວິນຍານຂັນເນາະ. ອັນນີ້ເອີ້ນວ່າຂັນຫ້າ. ທີນີ້ໃນບັນດາຂັນຫ້ານີ້ນະ ຮູບ ເວທະນາ ສັນຍາ ແລະ ວິນຍານນີ້ນະ ບໍ່ມີດີບໍ່ມີຮ້າຍ. ຟັງທັນບໍ່? ຮູບ ຮ່າງກາຍ ເວທະນາ ສັນຍາ ແລະ ວິນຍານ ບໍ່ມີດີບໍ່ມີຮ້າຍ ເປັນທຳມະຊາດທີ່ເປັນກາງໆ. ແຕ່ສັງຂານນີ້ມີທັງດີທັງຮ້າຍເນາະ. ສັງຂານນີ້ມີທັງດີທັງຮ້າຍ. ໂລບ ໂກດ ຫຼົງ ຟຸ້ງຊ່ານ ບໍ່ລະອາຍຊົ່ວ ບໍ່ກົວບາບ ມິດສາທິດຖິ ຖືເນື້ອຖືໂຕ ຄວາມອິດສາ ຄວາມຂີ້ຖີ່ ຄວາມເດືອດຮ້ອນໃຈ ຄວາມທໍ້ແທ້ທໍ້ຖອຍ ຄວາມລັງເລສົງໄສ. ອັນນີ້ເອີ້ນວ່າສັງຂານຝ່າຍບໍ່ດີ. ສັງຂານຝ່າຍບໍ່ດີ ເມື່ອມັນມາປຸງແຕ່ງໃຈເຮົາຍາມໃດ ເຮົາກໍບໍ່ດີໂລດເນາະ. ໂລບເກີດຂຶ້ນຍາມໃດບໍ່ດີຕອນນັ້ນ, ໂກດເກີດຂຶ້ນຍາມໃດບໍ່ດີຕອນນັ້ນ, ຫຼົງເກີດຂຶ້ນຍາມໃດບໍ່ດີຕອນນັ້ນ, ບໍ່ລະອາຍຊົ່ວ ບໍ່ເກງກົວບາບເກີດຂຶ້ນຕອນໃດກໍບາບຕອນນັ້ນເລີຍເນາະ. ມິດສາທິດຖິເຫັນຜິດເກີດຂຶ້ນກໍເອີ້ນວ່າບາບບໍ່ດີ, ສັງຂານຝ່າຍບໍ່ດີນະ. ຖືເນື້ອຖືໂຕກໍເອີ້ນວ່າສັງຂານຝ່າຍບໍ່ດີ. ອິດສາເຂົາກໍສັງຂານຝ່າຍບໍ່ດີ ປຸງແຕ່ງໃຈລະ. ຂີ້ຖີ່ກໍສັງຂານຝ່າຍບໍ່ດີ, ລຳຄານໃຈກໍສັງຂານຝ່າຍບໍ່ດີ ແບບນີ້ເປັນຕົ້ນນະ. ທໍ້ແທ້ທໍ້ຖອຍໃຈກໍເຊັ່ນດຽວກັນເດີ. ນີ້ເອີ້ນວ່າສັງຂານຝ່າຍບໍ່ດີເດີ ແມ່ອອກປານ, ສັງຂານຝ່າຍບໍ່ດີ. ຫາກຝ່າຍດີເດ້ລະ? ສັດທາ ປຸງແຕ່ງໃຈໃຫ້ຜ່ອງໃສ, ສະຕິ ປຸງແຕ່ງໃຫ້ລະລຶກຮູ້ຢູ່ເນາະ. ອະໂລພະ ຄວາມບໍ່ໂລບ ຄວາມມັກນ້ອຍສັນໂດດ ປຸງແຕ່ງໃຫ້ໃຈໃຫ້ມັກນ້ອຍສັນໂດດ. ອະໂທສະ ປຸງແຕ່ງໃຈໃຫ້ເປັນເມດຕາ ໃຫ້ບໍ່ພະຍາບາດບຽດບຽນ. ພວກນີ້ນະ ເອີ້ນວ່າສັງຂານຝ່າຍດີ. ແມ້ແຕ່ສຳມາວາຈາ ສຳມາກຳມັນຕະ ສຳມາອາຊີວະ ກໍປຸງແຕ່ງກາຍວາຈາໃຫ້ດີ, ປຸງແຕ່ງການລ້ຽງຊີບໃຫ້ດີ. ກະລຸນາເກີດຂຶ້ນກໍປຸງແຕ່ງໃຈໃຫ້ອີ່ດູຕົນຄົນອື່ນ. ມຸທິຕາເກີດຂຶ້ນກໍປຸງແຕ່ງໃຈໃຫ້ຊື່ນຊົມຍິນດີໃນຄວາມດີຂອງຄົນອື່ນ, ໃນຄວາມສຸກຂອງຄົນອື່ນ. ປັນຍິນຊີ ຄືປັນຍາເກີດຂຶ້ນກໍປຸງແຕ່ງໃຈໃຫ້ຮູ້ຄວາມເປັນຈິງຂອງທຳມະຊາດ. ນີ້ເອີ້ນວ່າສັງຂານຝ່າຍດີເນາະ. ສະນັ້ນສັງຂານຈຶ່ງມີຢູ່ສອງຝ່າຍ, ຝ່າຍດີ ແລະ ຝ່າຍບໍ່ດີ. ໃນບັນດາຂັນຫ້າ, ຮູບເປັນກາງໆ ບໍ່ແມ່ນດີ ແລະ ບໍ່ດີ. ເວທະນາເປັນກາງໆ ບໍ່ແມ່ນດີ ແລະ ບໍ່ດີ. ສັນຍາກໍເປັນກາງໆ ບໍ່ແມ່ນດີ ແລະ ບໍ່ດີ. ວິນຍານກໍເປັນກາງໆ ບໍ່ແມ່ນທັງດີ ແລະ ບໍ່ດີ. ແຕ່ສັງຂານນີ້ມັນເຮັດໃຫ້ດີ ແລະ ບໍ່ດີ. ເນາະ, ອັນນີ້ຕອບໃຫ້ແມ່ອອກປານແບບນີ້ເດີ. ຄັນບໍ່ເຂົ້າໃຈຈັ່ງຄ່ອຍຖາມເຂົ້າມາໃໝ່ເດີ ແມ່ອອກປານເດີ. ສົມຈິດ ແກ້ວມະລີທອງ. ສາທຸ ຂ້ານ້ອຍຂໍໂອກາດຖາມ ການແຜ່ເມດຕາໄປໃນທິດທັງສີ່ນີ້ ບຸນຈະໄປທົ່ວເຖິງຢູ່ບໍ່ຂ້ານ້ອຍ? ແຜ່ເມດຕາໄປໃນທິດທັງສີ່ ບຸນຈະໄປທົ່ວເຖິງບໍ່? ດຽວນີ້ພວກເຮົາບໍ່ເຂົ້າໃຈເລີຍນະ ພວກເຮົາບໍ່ເຂົ້າໃຈໄອ້ຄຳວ່າແບ່ງບຸນ ອຸທິດບຸນກັບແຜ່ເມດຕາ. ຄົນລາວພວກເຮົາມັກເຂົ້າໃຈຜິດ ເຂົ້າໃຈວ່າການແຜ່ເມດຕາກັບອຸທິດສ່ວນບຸນເປັນອັນດຽວກັນ, ແຕ່ທີ່ຈິງແລ້ວບໍ່ແມ່ນອັນດຽວກັນເດີ້. ອຸທິດສ່ວນບຸນໝາຍເຖິງເຮັດບຸນກ່ອນ, ໃຫ້ທານກໍຕາມ, ຮັກສາສິນກໍຕາມ, ຈະເລີນພາວະນາກໍຕາມ, ໄຫວ້ພະສວດມົນກໍຕາມ, ໄປຊ່ອຍວຽກວັດວຽກວາມາກໍຕາມ, ເອີ້ນວ່າບຸນເກີດຂຶ້ນແລ້ວ. ແລ້ວແບ່ງບຸນຂອງຕົນນີ້ໃຫ້ຜູ້ອື່ນ, ແບ່ງບຸນໃຫ້ຜູ້ຕາຍ ເຮົາເອີ້ນວ່າອຸທິດບຸນ. ແບ່ງບຸນໃຫ້ຄົນເປັນ ເຮົາເອີ້ນວ່າແບ່ງບຸນ. ຂ້ອຍແບ່ງບຸນໃຫ້ເຈົ້າເດີ້, ຂໍໃຫ້ເຈົ້າຈົ່ງມີສ່ວນຮ່ວມເດີ້. ຄັນແບ່ງບຸນໃຫ້ຄົນຕາຍກະມາຮັບມາໂຈມເອົາເດີ້, ເຮົາກະມັກເວົ້າແບບນີ້. ອັນນີ້ເອີ້ນວ່າອຸທິດສ່ວນກຸສົນ. ສ່ວນການແຜ່ເມດຕານີ້ບໍ່ແມ່ນແບບນີ້. ການແຜ່ເມດຕານີ້ນະ ມີແຕ່ນຶກເຖິງຜູ້ໃດໄດ້ກະ ຂໍໃຫ້ເຈົ້າມີຄວາມສຸກ, ຂໍໃຫ້ເຈົ້າມີຄວາມສຸກ, ຢ່າມີທຸກເດີ້. ນຶກເຖິງພໍ່ເຖິງແມ່ໄດ້ກະຂໍໃຫ້ເຈົ້າມີຄວາມສຸກ, ນຶກເຖິງສາມີພັນລະຍາໄດ້ກະຂໍໃຫ້ເຈົ້າມີຄວາມສຸກ, ນຶກເຖິງລູກເຕົ້າຂ້າທາດກຳມະກອນຄົນຮັບໃຊ້ໄດ້ກະຂໍໃຫ້ເຈົ້າມີຄວາມສຸກ, ນຶກເຖິງມິດສະຫາຍໄດ້ກະຂໍໃຫ້ເຈົ້າມີຄວາມສຸກ, ນຶກເຖິງເທວະບຸດເທວະດາ, ນຶກເຖິງຜີສາງນາງໄມ້ຕ່າງໆໄດ້ກະຂໍໃຫ້ເຈົ້າມີຄວາມສຸກ. ລະລຶກໃນໃຈໄປແບບນີ້ ເອີ້ນວ່າແຜ່ເມດຕາເນາະ. ທິດເໜືອ ທິດໃຕ້ ທິດຕາເວັນອອກ ທິດຕາເວັນຕົກກໍຕາມ, ເຂົາຢູ່ໃສກໍຕາມ, ສິ່ງທີ່ມີຊີວິດທັງຫຼາຍ, ຂໍໃຫ້ເຈົ້າມີຄວາມສຸກ ຢ່າມີທຸກເລີຍ, ຂໍໃຫ້ເຈົ້າມີຄວາມສຸກ ຢ່າມີທຸກເລີຍ. ລະລຶກໃນໃຈແບບນີ້ເອີ້ນວ່າແຜ່ເມດຕາ. ຄົນລະອັນກັນເນາະ. ຫາກເຮົາເຮັດບຸນແລ້ວອຸທິດສ່ວນກຸສົນໃຫ້ຄົນອື່ນວ່າ ແບ່ງບຸນໃຫ້ພວກເຈົ້າເດີ້, ພວກເຈົ້າຈົ່ງມີສ່ວນຮ່ວມບຸນນຳຂ້ອຍ. ເຂົາຊື່ນຊົມຍິນດີອະນຸໂມທະນານຳເຮົາ, ເຂົາໄດ້ບຸນນຳ. ແຕ່ການແຜ່ເມດຕາ, ຄົນອື່ນບໍ່ໄດ້ບຸນນຳເຮົາ, ເຮົາຜູ້ດຽວໄດ້ບຸນ. ເພາະວ່າການທີ່ເຮົາກຳລັງແຜ່ເມດຕາຈິດປາດຖະໜາດີໃຫ້ຄົນອື່ນຫັ້ນນະ, ເຮົາກຳລັງຈະເລີນກຸສົນຂໍ້ພາວະນາຢູ່. ສະນັ້ນ ເຮັດບຸນທີ່ລາຄາຖືກທີ່ສຸດກໍຄືການຈະເລີນເມດຕາ. ເຮັດໄດ້ທຸກຍາມ, ເຮັດໄດ້ທຸກບ່ອນ, ຢູ່ເຮືອນຢູ່ຊານ, ຢູ່ປ່າຢູ່ເຂົາ, ຢູ່ບ່ອນເຮັດວຽກ, ກຳລັງຂັບລົດຂັບລາງ, ກຳລັງເຮັດອີ່ຫຍັງຢູ່, ສາມາດແຜ່ເມດຕາໃຫ້ຄົນທີ່ຢູ່ໃກ້ຄຽງ ແລະ ຄົນອ້ອມຂ້າງໄດ້ເບິດເລີຍ. ເປັນການລົງທຶນໜ້ອຍ ແຕ່ໄດ້ບຸນຫຼາຍ. ອານິສົງຫຼາຍອີກ ແຜ່ເມດຕາ. ພະພຸດທະເຈົ້າບອກວ່າມີອານິສົງຢູ່ 11 ປະການ. ໜຶ່ງ, ຫຼັບເປັນສຸກ, ນອນຫຼັບກໍຫຼັບງ່າຍໆ. ສອງ, ຕື່ນເປັນສຸກ, ຕື່ນກໍຕື່ນງ່າຍໆ. ບໍ່ຝັນຮ້າຍ, ຝັນກໍຝັນແຕ່ແນວດີໆ, ບໍ່ຝັນຮ້າຍ. ເປັນທີ່ຮັກຂອງມະນຸດທັງຫຼາຍ. ຊາວບ້ານຊາວເມືອງຜູ້ໃດກໍຮັກຄົນຈະເລີນເມດຕາ. ເປັນທີ່ຮັກຂອງອະມະນຸດທັງຫຼາຍ, ຜີສາງນາງໄມ້ກໍຮັກ, ເທວະດາຮັກສາ, ພວກເທວະບຸດເທວະດາກໍຮັກສາ, ໄປໃສເຂົາກໍຄຸ້ມຄອງຮັກສາດູແລ. ສັດຕາອາວຸດກໍຕາມ, ຢາພິດກໍຕາມ, ໄຟກໍຕາມ, ບໍ່ສາມາດກ້ຳກາຍ, ບໍ່ສາມາດທຳຮ້າຍເຂົາເຈົ້າໄດ້. ສັດຕາອາວຸດ, ຢາພົງຢາພິດນີ້ເຮັດວຽກເພິ່ນບໍ່ໄດ້ຈັກໜ່ອຍ ເພິ່ນນີ້ນະ. ຜິວພັນຜ່ອງໃສ, ຜິວພັນຜິວໜ້າຜ່ອງໃສ ງົດງາມ, ຜູ້ໃດຈະເລີນເມດຕານີ້ນະ, ຜິວພັນງົດງາມ, ສະມາທິຕັ້ງໝັ້ນໄດ້ໄວ. ເວລາໄປນັ່ງສະມາທິກະສະມາທິຕັ້ງໝັ້ນໄດ້ໄວ, ບຶດດຽວກະເປັນສະມາທິໂລດເນາະ ແລະ ບໍ່ເຫຼີຕາຍ, ບໍ່ຫຼົງກະທຳກາລະ. ຕອນໃກ້ຕາຍກໍບໍ່ເຫຼີຕາຍ, ມີສະຕິ ມີສຳປະຊັນຍະຕາຍ, ຕາຍແລ້ວກໍເຂົ້າເຖິງສຸຄະຕິໂລກສະຫວັນ. ແຕ່ຖ້າຫາກວ່າເຂົາຈະເລີນຈົນໄດ້ຊານ, ຊານບໍ່ເສື່ອມກໍຈະໄປພົມມະໂລກ. ນີ້ເປັນອານິສົງຂອງການຈະເລີນເມດຕາ. ການແຜ່ເມດຕາຢ່າງໜຶ່ງເດ້, ການອຸທິດສ່ວນກຸສົນຢ່າງໜຶ່ງ, ພວກເຮົາຢ່າຫຼົງເດີ້, ພວກເຮົາຢ່າຫຼົງ. ນິລັນດອນ, ນ້ອມກາບນະມັດສະການພະອາຈານ, ຂ້ານ້ອຍແຊແລ້ວເດີ້ຂ້ານ້ອຍ, ສາທຸ. ຕ້ອມ SVN ແຊແລ້ວເດີ້ຂ້ານ້ອຍ, ຟັງຈາກທ່າແຂກ, ອະນຸໂມທະນາບຸນເດີ້. ບີ ໄຊຍະເລີດ, ສາທຸ ແຊແລ້ວ, ສາທຸ ສາທຸ. ທຸກຄົນເລີຍເນາະ, ເຂົ້າມາແລ້ວກະ ຜູ້ໃດເຫັນວ່າເປັນປະໂຫຍດກະແຊໄປເປັນທຳມະທານ, ເຮົາກໍໄດ້ບຸນໃນການແຊທຳມະເປັນທານ. ມີຄຳຖາມອັນໃດທີ່ຄິດວ່າຈະເປັນປະໂຫຍດກໍຖາມເຂົ້າມາຮ່ວມສົນທະນາກັນ. ຂັນປາກເຊ ສາທຸ ອະນຸໂມທະນາບຸນນຳພະອາຈານ ສາທຸເດີ. ຕຸ້ມຄຳ ຄຳປັນຍາ ສາທຸ. ພອກນົງຄານ ພົມມະຈັນ ນະມັດສະການອາຈານ ຂໍອະນຸໂມທະນາບຸນນຳເດີຂ້ານ້ອຍ ສາທຸ. ຈອນນີ້ ແພງວົງສາ ນ້ອມນະມັດສະການ ຂໍໃຫ້ພະອາຈານຊ່ວຍອະທິບາຍຄຳວ່າອະລິຍະສັດສີ່ແດ່ຂ້ານ້ອຍ. ອະລິຍະສັດສີ່ ສັດຈານິ ອະລິຍະສັດ ຂໍອະໄພ ຈັດຕາລິ ອະລິຍະສັດຈານິ. ຈັດຕາລິ ແປວ່າສີ່ ອະລິຍະສັດຈານິ ແປວ່າຄວາມຈິງອັນປະເສີດ. ຄວາມຈິງອັນປະເສີດເອີ້ນວ່າອະລິຍະສັດສີ່ ມີສີ່ຢ່າງເນາະ. ໜຶ່ງ ທຸກ, ສອງ ເຫດເກີດທຸກ, ສາມ ເຫດດັບທຸກ, ສີ່ ທາງໄປສູ່ຄວາມດັບທຸກ. ເຮົາມັກເອີ້ນວ່າທຸກ ສະມຸໄທ ນິໂຣດ ມັກ ນະ. ທຸກນີ້ຄືຫຍັງລະ? ທຸກຄືອຸປາທານຂັນຫ້າ ຮ່າງກາຍຈິດໃຈນີ້ແຫຼະ, ຮູບ ເວທະນາ ສັນຍາ ສັງຂານ ວິນຍານນີ້ແຫຼະ ອັນເປັນອາລົມຂອງຕັນຫາ ແລະ ທິດຖິນີ້. ຕັນຫາກໍຍຶດຮ່າງກາຍຈິດໃຈນີ້ ແມ່ນບໍ່? ທິດຖິກໍຍຶດຮ່າງກາຍຈິດໃຈນີ້. ຮ່າງກາຍນີ້ແຫຼະ ຈິດໃຈນີ້ແຫຼະ ເອີ້ນວ່າທຸກ. ແມ່ນຫຍັງເປັນຕົວກໍ່ເກີດຮ່າງກາຍນີ້ຂຶ້ນມາ? ຕັນຫາ ຄວາມຢາກ ຄວາມຕ້ອງການ ຢາກໄດ້ນີ້ ຢາກໄດ້ນັ້ນ ຢາກເປັນນີ້ ຢາກເປັນນັ້ນ ນີ້ ມັນສ້າງຂັນຫ້ານີ້ຂຶ້ນມາ ເອີ້ນວ່າສະມຸໄທ. ສ່ວນນິໂຣດບາດນີ້ ນິໂຣດແປວ່າທຳທີ່ດັບທຸກ. ມັນມາດັບຕັນຫາແລ້ວທຸກບໍ່ເກີດຂຶ້ນ ເອີ້ນວ່ານິໂຣດ ນິບພານນັ້ນເອງ. ສ່ວນມັກໝາຍເຖິງ ສີນ ສະມາທິ ປັນຍາ. ຫາກເວົ້າເປັນອົງກໍໄດ້ແປດ ສຳມາທິດຖິ ສຳມາສັງກັບປະ ສຳມາວາຈາ ສຳມາກຳມັນຕະ ສຳມາອາຊີວະ ສຳມາວາຍາມະ ສຳມາສະຕິ ສຳມາສະມາທິ. ແຕ່ວ່າຫຍໍ້ເຂົ້າມາກໍຄື ສີນ ສະມາທິ ແລະ ປັນຍາ ເອີ້ນວ່າທາງໄປສູ່ຄວາມດັບທຸກ. ຖາມວ່າສີ່ຢ່າງນີ້ນະ ມັນເປັນອະລິຍະ ມັນປະເສີດໄດ້ຈັ່ງໃດ? ເພາະທ່ານຜູ້ປະເສີດຮູ້ແຈ້ງມັນ. ແມ່ນໃຜລະເປັນທ່ານຜູ້ປະເສີດຮູ້ແຈ້ງມັນ? ພະອະລະຫັນຕະສຳມາສຳພຸດທະເຈົ້າ, ພະປັດເຈກະພຸດທະເຈົ້າ, ພະອະລະຫັນທັງຫຼາຍ, ແມ້ແຕ່ໂສດາບັນເປັນຕົ້ນກໍຮູ້ແຈ້ງອະລິຍະສັດສີ່ນີ້. ອະລິຍະສັດສີ່ນີ້ຈຶ່ງຊື່ວ່າປະເສີດ, ສັດຈະອັນປະເສີດ, ຄວາມຈິງອັນປະເສີດ, ເພາະຄົນຜູ້ຮູ້ແລ້ວກາຍເປັນຜູ້ປະເສີດ ຫຼື ທ່ານຜູ້ປະເສີດໄປຮູ້ທຳເຫຼົ່ານີ້. ຫວັງວ່າຈະພໍເຂົ້າໃຈເນາະ, ຫວັງວ່າຈະພໍເຂົ້າໃຈ. ອັນນີ້ຫຍໍ້ໆເດີ. ແກ້ວອະງຸ່ນ ກາບນະມັດສະການ ຂ້ານ້ອຍຟັງທຸກມື້ເດີ ບ້ານນາຄາຍ ເມືອງໄຊທານີ. ໂອ້ ບ້ານນາຄາຍ ນາຄາຍພູເຂົາຄວາຍນີ້ເນາະ. ຕາດຳ ຫອມສົມບັດ ຂ້ານ້ອຍຂໍຖາມແດ່ ມີຄົນຕິດໜີ້ຂ້ານ້ອຍ ລະລາວມາເສຍຊີວິດກ່ອນ ຍັງບໍ່ໄດ້ໃຊ້ໜີ້ຂ້ານ້ອຍ. ຂ້ານ້ອຍໄປເຄາະລົງວ່າບໍ່ເອົານຳເດີ ແບບນີ້ລາວເປັນໜີ້ຮອດຊາດໜ້າພຸ້ນບໍ່? ຄົນມາຕິດໜີ້ ຍັງບໍ່ໄດ້ໃຊ້ລະຕາຍກ່ອນ. ຂ້ານ້ອຍກໍໄປເຄາະຫົວໂລງແລ້ວບອກວ່າບໍ່ເອົານຳແລ້ວເດີ ໜີ້ຊິຕິດເຂົາຮອດຊາດໜ້າບໍ່? ອາດຕະມາຕອບເລື່ອງນີ້ມາຫຼາຍລອບແລ້ວເນາະ. ໜີ້ສິນບໍ່ຕິດຕາມໄປຮອດຊາດໜ້າ, ແຕ່ບຸນບາບຕິດຕາມໄປຮອດຊາດໜ້ານະ. ຄົນບາງຄົນໄປຢືມເງິນຢືມທອງໝູ່, ຕົວເອງກໍຄິດຈະໃຊ້, ບໍ່ໄດ້ຄິດວ່າຈະບໍ່ໃຊ້, ພະຍາຍາມຫາໃຊ້ຢູ່, ແຕ່ຕາຍກ່ອນ. ຖາມວ່າໄປຊາດໜ້າຍັງຈະເປັນໜີ້ໝູ່ບໍ່? ບໍ່ເປັນໜີ້ໝູ່ແລ້ວ, ເພາະໜີ້ບໍ່ຕາມໄປຮອດຊາດໜ້າ. ອີກຄົນໜຶ່ງບາດນີ້ເປັນໜີ້ໝູ່ນັ້ນແຫຼະ, ຈົງໃຈຈະໂກງເອົາເລີຍ, ຈົງໃຈຈະບໍ່ໃຊ້ເລີຍ. ຢືມໝູ່ແລ້ວ ມີຢູ່ເງິນທອງແຕ່ກໍບໍ່ຍອມໃຊ້, ຈົງໃຈຈະສໍ້ຈະໂກງເອົາໄປເລີຍ. ມັນຂີ້ຄ້ານຖາມແລ້ວມັນກໍຊິຢ່າດອກ. ຄິດແນວນີ້ຫັ້ນນະ, ແລ້ວບໍ່ຍອມໃຊ້ໜີ້. ອັນນີ້ເປັນບາບ, ອັນນີ້ເປັນອະທິນນາທານ ຂໍ້ຍັກຍອກເນາະ. ສະນັ້ນເປັນບາບອະກຸສົນເດ້ນີ້. ຫາກເປັນບາບອະກຸສົນແບບນີ້ ມັນຈະຕາມໄປຊາດໜ້າໄດ້, ມັນຈະຕາມໄປຊາດໜ້າ. ເວລາມັນຕາມໄປຊາດໜ້າ ມັນເຮັດຫຍັງໃຫ້ເຮົາລະບາດນີ້? ພະພຸດທະເຈົ້າບອກວ່າ ພິກຂຸທັງຫຼາຍ, ອະທິນນາທານອັນບຸກຄົນຈະເລີນກະທຳໃຫ້ຫຼາຍແລ້ວ ຍ່ອມເຮັດບຸກຄົນນັ້ນໃຫ້ເຂົ້າເຖິງອະບາຍ, ທຸຄະຕິ, ວິນິບາດ, ນະລົກ. ໂທດຢ່າງເບົາທີ່ສຸດຂອງອະທິນນາທານ ຍ່ອມເຮັດບຸກຄົນຜູ້ເກີດເປັນມະນຸດແລ້ວໃຫ້ເສື່ອມຈາກຊັບ. ເຈົ້າໄປເກີດເປັນມະນຸດຊາດໃດໆກໍຕາມ, ເຖິງເຈົ້າມີເງິນມີທອງ, ເຖິງເຈົ້າລ່ຳເຈົ້າລວຍ, ດຽວກໍໄຟໄໝ້ຊັບເຈົ້າຖິ້ມຊະ, ດຽວກໍນ້ຳຖ້ວມຊັບເຈົ້າຖິ້ມຊະ, ດຽວກໍໂຈນມາລັກຂະໂມຍຊະ, ດຽວກໍທ້າວພະຍາມະຫາກະສັດເຈົ້າໃຫຍ່ນາຍໂຕມາຍຶດເອົາໄປຊະ, ດຽວກໍລູກກະເຕົ້າລ້າງຜານໄປຊະ, ດຽວກໍລືມບ່ອນໄວ້, ດຽວກໍຫຼົງບ່ອນໄວ້ຢູ່ແບບນີ້. ນີ້ເປັນໂທດຂອງອະທິນນາທານນັ້ນ. ເພາະສະນັ້ນ ການທີ່ຕິດໜີ້ໝູ່ແລ້ວບໍ່ຍອມໃຊ້ ໂດຍຄິດຈະໂກງໄປເລີຍ, ມັນຈະເປັນອະກຸສົນກຳ ແລ້ວມັນຈະຕິດຕາມໄປຮອດຊາດໜ້າ. ເຈົ້າຈະອະໂຫສິກຳໃຫ້ເຂົາ ຫຼືບໍ່ອະໂຫສິກຳໃຫ້ເຂົາກໍຕາມ, ເຈົ້າຈະໄປບອກວ່າບໍ່ຕ້ອງໃຊ້ແລ້ວເດີ ຫຼືບໍ່ໄດ້ບອກກໍຕາມ, ແຕ່ກຳຊົ່ວມັນເກີດໃນໃຈເຂົາແລ້ວ, ມັນໄປນຳເຂົາແນ່ນອນແລ້ວ. ຈື່ເດີ, ໜີ້ບໍ່ຕາມໄປຮອດຊາດໜ້າ, ແຕ່ບາບກຳຕາມໄປຮອດຊາດໜ້າ, ລ້າງຜານເຈົ້າແນ່ນອນເນາະ. ນວນສີ ເບົ້າຫີນ ຊັດເຈນດີຄ່ະພະອາຈານ. ໄຊຍະພູມ ວັດພະທາດໜອງສາມໝື່ນ ຝັ່ງໄທຈ້າ. ຈະເລີນພອນ. ເພັດສະໝານ ຍະສຸລີ, ຂ້ານ້ອຍຟັງຢູ່ສີວິໄລ ເມືອງໄຊບູລີ. ອະນຸໂມທະນາບຸນເດີ. ຈັນສີ ນ້ອມກາບພະອາຈານ, ກາບອະນຸໂມທະນາ ສາທຸ, ກຳລັງຟັງສູນປະຕິບັດທຳ. ສາທຸ. ແມ່ຄັນທະບູນ ຂ້ານ້ອຍນ້ອມກາບພະອາຈານ, ອະນຸໂມທະນາບຸນນຳ. ສາທຸເດີ. ຍາດຕິທຳທຸກທ່ານເລີຍທີ່ເຂົ້າມາແລ້ວ. ອັນນາ ບ້ານຄິ້ວສະຫຼວຍ ນ້ອມກາບນະມັດສະການພະອາຈານ ແລະ ຄະນະສົງ, ຟັງຢູ່ສະຫວັນນະເຂດ. ສາທຸ. ນິໂຄຣ ກາບນະມັດສະການ. ສາທຸເດີ. ຂ້ານ້ອຍຖາມແດ່, ຖ້າເມື່ອຍຈາກເຮັດວຽກງານແລ້ວ ແຕ່ມັກຟັງທຳນອນ ຊິບາບບໍ່ຂ້ານ້ອຍ? ໄປເຮັດວຽກມາເມື່ອຍໆ ນອນຟັງທຳຊິບາບບໍ່ ເພິ່ນວ່າ. ອາດຕະມາເວົ້າເລື້ອຍໆ ເລື່ອງບາບເລື່ອງບຸນນີ້ຍາດໂຍມ. ຟັງທຳກະບາບຄັນໃຈບໍ່ດີ, ບໍ່ຟັງກະບາບຄັນໃຈບໍ່ດີ. ຄັນໃຈດີ ຟັງທຳກະໄດ້ບຸນ, ບໍ່ຟັງທຳກະໄດ້ບຸນ. ກະໄປເບິ່ງວ່າໃຈເຮົາຕອນເຮົານອນຟັງທຳນີ້ນະ ມັນເປັນບາບບໍ່? ຫຼືວ່າຟັງແລ້ວເຂົ້າໃຈແຈ່ມແຈ້ງໃນທຳ, ສະຕິສຳປະຊັນຍະມີຢູ່. ເອົາ ຄັນມີແນວນັ້ນຢູ່ກະເປັນບຸນເນາະ. ຕ່າງກະແຕ່ວ່າຕອນທີ່ເຮົາໄປຟັງຕໍ່ໜ້າຄູບາອາຈານທີ່ເພິ່ນສະແດງໃຫ້ເຮົາຟັງນີ້ນະ, ຄັນເຮົາໄປນອນຟັງ ເອີ້ນວ່າເຮົາບໍ່ເຄົາລົບທຳ, ບໍ່ເອື້ອເຟື້ອຕໍ່ຜູ້ສະແດງທຳ. ອັນນີ້ຈະເປັນບາບ, ອັນນີ້ຈະເປັນບາບ. ລະວັງເດີຍາດໂຍມ, ເວລາໄປວັດໄປວາ ຄູບາອາຈານກຳລັງເທດຢູ່, ຕົວເອງລະໄປໂສກັນໃຫ້ສຽງດັງ ຫຼືວ່າລົມໂທລະສັບສຽງດັງ, ສຽງໂທລະສັບດັງກິ້ງກ້າງກິ້ງກ້າງຢູ່, ດຽວກໍໄປຄວັກຂ້າງຜູ້ນີ້ ຄວັກຂ້າງຜູ້ນັ້ນ ລົມຢູ່ນີ້. ອັນນີ້ບໍ່ເຄົາລົບທຳມະ, ອັນນີ້ເປັນບາບເດ້ ເປັນອະກຸສົນເດ້, ຕ້ອງລະວັງເດີ. ແລ້ວມັນຈະໄປບັ່ນທອນເຮັດໃຫ້ເຮົານີ້ບໍ່ມີສະຕິ ບໍ່ມີປັນຍາ, ເກີດມາຊາດໃດໆກໍຈະມີປັນຍາຕ່ຳຊາມເດ້, ບໍ່ເຄົາລົບທຳນີ້ນະ. ແຕ່ໃນກໍລະນີທີ່ໂຍມຖາມນີ້ນະ, ໂຍມບອກວ່າເມື່ອຍ ກໍເລີຍໄປນອນຟັງ, ນອນຟັງແລ້ວກໍໃຈແຊ່ມຊື່ນເບີກບານດີ, ໄດ້ຟັງທຳແລ້ວກໍຈິດໃຈມັນໂລ່ງ ມັນສະຫວ່າງດີ, ນອນຫຼັບງ່າຍ. ມັນກໍເປັນບຸນນັ້ນແຫຼະ, ມັນບໍ່ໄດ້ເປັນບາບຂໍ້ໃດເລີຍນະ. ແຕ່ວ່າມັນຈະເປັນເຫດໃຫ້ຫຼັບໄວຊື່ໆເດີ. ແມ່ທອງໄຫຼ ສາທຸເດີ. ບຸນທັນ ສາທຸ ສາທຸ. ແມ່ທອງໄຫຼ ນະມັດສະການພະອາຈານຂ້ານ້ອຍ, ອະນຸໂມທະນາສາທຸ. ຍາດຕິທຳທາງອາເມລິກາເນາະ. ກຸ້ງ ນ້ອມກາບນະມັດສະການພະອາຈານທາງປາກຊັນ ຊັດເຈນດີ ສາທຸ. ນິກກີ້ ສີປະມວນ, ດຳດວນ ສຸຂະພູວົງ, ຍາດຕິທຳທາງຫີນບູນ. ສຸພິດ ຈະເລີນຊາດ ນະມັດສະການເຈົ້າຂ້າ, ຂໍອະນຸຍາດ ຂ້າງຫຼັງພະລູກເນນທຳອະໄລຄະ? ໂອ້ ຂ້າງຫຼັງລູກເນນຮຽນໜັງສືຢູ່, ສອນພາສາລາວ, ສອນທຳມະ, ເຂົາກໍຮຽນທຳມະກັນ, ແຕ່ວ່າຮຽນເປັນຫ້ອງ, ມີຫຼາຍຫ້ອງ. ຕອນເຢັນກໍມີ ຢູ່ຂ້າງໆນີ້ກໍຮຽນອະພິທຳນະ, ຮຽນອະພິທຳກັນ. ກ້ານແກ້ວ ສາທຸ, ຂໍຖາມແດ່, ລູກທີ່ເນລະຄຸນພໍ່ແມ່ ມີຜົນກຳຂອງລູກຈະເປັນແນວໃດ? ຄຳວ່າເນລະຄຸນນີ້ເປັນແນວໃດ? ຮ້າຍດ່າພໍ່ແມ່ບໍ? ຕາມກຳຈັດຄຸນຂອງພໍ່ແມ່ບໍ? ສາມາດລ້ຽງພໍ່ແມ່ໄດ້ຢູ່, ພໍ່ແມ່ລຳບາກກໍບໍ່ຊ່ອຍບໍ່ເຫຼືອ ບໍ່ເກື້ອບໍ່ກູນບໍ? ຄັນແນວນັ້ນເອີ້ນວ່າ ເນລະຄຸນ. ເອົ້າ ກະການເຮັດແບບນັ້ນມັນກະເປັນບາບອະກຸສົນຂໍ້ນັ້ນໆໄປເນາະ ເປັນບາບອະກຸສົນຂໍ້ນັ້ນໆໄປ. ຄູບາອາຈານເພິ່ນຕີລະຄັງລວມພະ. ພະພຸດທະເຈົ້າບອກແບບນີ້ວ່າ ລູກຄົນໃດກໍຕາມ ສາມາດຢູ່ແຕ່ບໍ່ລ້ຽງດູພໍ່ແມ່ຜູ້ແກ່ເຖົ້າ ຜູ້ລ່ວງການຜ່ານໄວ ຂໍໃຫ້ຮູ້ວ່ານີ້ເປັນຄົນຖ່ອຍ. ພະພຸດທະເຈົ້າບອກວ່າຄົນຖ່ອຍ ຄົນຖ່ອຍຄືຄົນບໍ່ດີນັ້ນແຫຼະ ສາມາດລ້ຽງດູປູເສື່ອພໍ່ແມ່ໄດ້ ແຕ່ບໍ່ຍອມເຮັດ. ບໍ່ຈຳເປັນຕ້ອງເວົ້າເຖິງໄປດ່າ ໄປວ່າ ໄປຮ້າຍ ໄປທຸບ ໄປຕີ ຫຼືວ່າໄປຍາດໄປແຍ່ງເອົາຊັບສົມບັດຂອງເພິ່ນ ອັນນັ້ນກະແຮ່ງບໍ່ດີໃຫຍ່ເລີຍ ອັນນັ້ນເນາະ ແຮ່ງບໍ່ດີໃຫຍ່ເລີຍ. ແນ່ນອນ ພະພຸດທະເຈົ້າບອກວ່າ ລູກຄົນໃດອະກະຕັນຍູ ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງນະລົກ. ນະລົກຂຸມໃດລະ? ຄູທະນະລົກ ນະລົກທີ່ເຕັມໄປດ້ວຍອຸດຈາລະເນາະ ນະລົກທີ່ເຕັມໄປດ້ວຍອຸດຈາລະ. ລັດດາວັນ ອ່ອນນະວົງ ກາບນະມັດສະການພະອາຈານ ຟັງຊັດເຈນດີຈາກທ່າແຂກ ສາທຸເດີ ຍາດຕິທຳທຸກຄົນເລີຍເນາະ. ຈັນສາຍ ບານເຮືອງ ສາທຸ ສາທຸ. ກາບສາທຸຂ້າພະອາຈານ ຜູ້ຂ້າຂໍຖາມພະອາຈານແດ່ວ່າ ອະລິຍະສັດສີ່ ຂະຫຍາຍອອກແຕ່ລະຂໍ້ໃຫ້ຜູ້ຂ້າເຂົ້າໃຈແດ່. ຟັງຈາກໄທເຈົ້າຂ້າ. ພໍດີໄດ້ອະທິບາຍໄປແລ້ວນະໂຍມແມ່ນະ ອະທິບາຍໄປແລ້ວເມື່ອກີ້ເນາະ ຫວັງວ່າຈະໄດ້ຟັງ ລອງໄປທົບທວນຄືນເນາະ ອະທິບາຍໃຫ້ແລ້ວເດີເມື່ອກີ້ນີ້ເດີ. ເກສອນສະຫວັນ ສັງສິນໄຊ ນະມັດສະການພະອາຈານ ນ້ອມຮັບຟັງທຳເຈົ້າຂ້າ ພ້ອມແຊເປັນທຳມະທານແລ້ວ ສາທຸ. ວັນໝອກ ເພັງສະຫວັດ ນ້ອມກາບພະອາຈານ ຂໍຍໍມືອະນຸໂມທະນາບຸນນຳ ສາທຸເດີ. ພາທຳສັນເທຍ ກາບນະມັດສະການພະອາຈານຂ້າ ສາທຸ. ແມ່ນ້ຳຝົນ ຄຳວິໄລ ສາທຸ ກາບນະມັດສະການພະອາຈານ ຂ້ານ້ອຍແຊເປັນທຳມະທານແລ້ວ. ບົວບານ ພຸດທະວົງ ອາຈານບໍ່ມີຊັບໃຫ້ທານແລ້ວ ຈະມີວິທີທຳບຸນແບບອື່ນບໍ່? ໂອ້ຍ ຫຼາຍເຫຼືອເກີນບຸນນີ້ ບຸນນີ້ມີຫຼາຍໆ ຍາດໂຍມເອີຍ ບຸນນີ້ເນາະ ບຸນນີ້ມີຫຼາຍຂະໜາດເລີຍເດ້. ອາດຕະມາຈະໄລ່ໃຫ້ກ່ອນ 10 ຢ່າງ: ທານ, ສິນ, ພາວະນາ, ປະພຶດອ່ອນນ້ອມຕໍ່ຜູ້ໃຫຍ່, ຂົນຂວາຍຊ່ວຍເຫຼືອວຽກງານທີ່ເປັນປະໂຫຍດຂອງຜູ້ອື່ນ, ແບ່ງບຸນໃຫ້ຜູ້ອື່ນ, ອະນຸໂມທະນາບຸນນຳຜູ້ອື່ນ, ຟັງທຳ, ເວົ້າທຳມະໃຫ້ຄົນອື່ນຟັງ, ເຮັດຄວາມເຫັນໃຫ້ຕົງ. 10 ປະການເນາະ. ໂດຍສະເພາະຂໍ້ພາວະນານີ້ມີຫຼາຍເຫຼືອເກີນ. ນຶກເຖິງຄຸນຂອງພະພຸດທະເຈົ້າກໍເປັນບຸນເນາະ, ປາດຖະໜາດີຕໍ່ຄົນອື່ນໃຫ້ເປັນສຸກກໍເປັນບຸນ, ເຫັນຄົນອື່ນຕົກທຸກ ປາດຖະໜາໃຫ້ເຂົາພົ້ນທຸກກໍເປັນບຸນ, ເຂົາໄດ້ດີມີສຸກແລ້ວຊື່ນຊົມຍິນດີນຳເຂົາກໍເປັນບຸນເນາະ, ວາງໃຈເປັນກາງໆກໍເປັນບຸນ. ບຸນນີ້ມີຫຼາຍເຫຼືອເກີນ, ແຄ່ນັ່ງເບິ່ງລົມຫາຍໃຈ ກໍເປັນບຸນແລ້ວ. ງ່າຍບໍ່ບຸນນີ້? ງ່າຍເນາະ, ງ່າຍ. ຫຼາຍຢ່າງ ມີແນວງ່າຍໆຫຼາຍ, ແຕ່ວ່າມັນເຮັດງ່າຍກ່ອນໝູ່ກໍຄືທານນັ້ນແຫຼະໂຍມ. ທານນີ້ມັນເຮັດງ່າຍ, ເພິ່ນເລີຍເອີ້ນວ່າບຸນຂັ້ນຕົ້ນ. ຮັກສາສິນຍາກຂຶ້ນ, ພາວະນາກໍຍາກຂຶ້ນ. ແຕ່ຖ້າຫາກຜູ້ທີ່ຮູ້ວ່າອັນໃດເປັນບຸນ ກໍຈະເຮັດໄດ້ດີກວ່ານະ. ຕອບຄຳຖາມອີກຄຳຖາມໜຶ່ງເນາະ. ໄມສີ ທ້າວຈັນ ສາທຸອາຈານ ຫາຍແລ້ວບໍ່ພະອາຈານ? ກະໄຄຂຶ້ນແດ່ໜ້ອຍໜຶ່ງແລ້ວເນາະ. ເລສິນປະເສີດ ນ້ອມນະມັດສະການພະອາຈານ ຂ້ານ້ອຍຂໍຄຳຕອບ. ຜົວເວົ້າໃຫ້ວ່າ ກ່ອນໄປວັດຕຽມເຄື່ອງໃສ່ບາດເຕັມຂັນ, ຕອນກັບມາບໍ່ມີຫຍັງ. ຂ້ານ້ອຍຕອບ ກະໄດ້ບຸນ. ລາວວ່າ ຢູ່ໃສບຸນຫັ້ນ? ເຈົ້າມາແຕ່ຕົວຄູ່ເທື່ອ. ມືດຕຶບ ຂ້ານ້ອຍບໍ່ຮູ້ຈັກບຸນຄືກັນ. ບຸນມັນບໍ່ເປັນໂຕເດ້ຍາດໂຍມເນາະ, ບຸນມັນບໍ່ເປັນໂຕ. ກະວ່າຍາກຢູ່ໃນຄົນທີ່ເຂົາບໍ່ເຊື່ອເລື່ອງບຸນເລື່ອງບາບ. ບຸນນີ້ມັນບໍ່ເປັນໂຕ ບໍ່ເປັນຕົນ. ບຸນເປັນທຳມະຊາດທີ່ເປັນນາມະທຳ ເກີດຂຶ້ນໃນໃຈຂອງບຸກຄົນໃດ ແລ້ວກໍດັບໄປໃນໃຈຂອງບຸກຄົນນັ້ນແຫຼະ. ບຸນຄືສິ່ງທີ່ຊຳລະອະກຸສົນ. ປຸນຍະ ປຸນຍະນີ້ແປວ່າທຳມະຊາດທີ່ຊຳລະ, ຊຳລະຄວາມໂລບ, ຄວາມໂກດ ຄວາມຫຼົງ ຄວາມອິດສາລິດສະຍາ ຄວາມຂີ້ຖີ່ ຄວາມທໍ້ແທ້ທໍ້ຖອຍ ຄວາມຟຸ້ງຊ່ານລຳຄານ ຄວາມລັງເລສົງໄສ ເອີ້ນວ່າບຸນ ຫຼືເອີ້ນອີກຊື່ໜຶ່ງວ່າກຸສົນ ທຳມະຊາດທີ່ກຳຈັດບາບອະກຸສົນນັ້ນ. ເພາະສະນັ້ນ ເຮັດຕອນໃດບຸນເກີດຂຶ້ນຕອນນັ້ນ. ມັນບໍ່ເປັນຕອນ ມັນບໍ່ເປັນໂຕບຸນນີ້ນະ ເປັນທຳມະຊາດທີ່ເກີດຂຶ້ນໃນໃຈ. ເຄີຍມີເທວະດາຕົນໜຶ່ງໄປຖາມພະພຸດທະເຈົ້າ ກິງສຸໂຈເຣຫິທູຫະຣັງ ລາວວ່າ ແມ່ນຫຍັງນໍໂຈນນຳເອົາໄປບໍ່ໄດ້? ພະພຸດທະເຈົ້າເລີຍບອກວ່າ ປຸນຍັງໂຈເຣຫິທູຫະຣັງ ບຸນເດີ ໂຈນເອົາໄປບໍ່ໄດ້. ເງິນຄຳກຳແກ້ວມີຫຼາຍປານໃດກໍຕາມ ໂຈນຍັງລັກຂະໂມຍສໍ້ໂກງໄປໄດ້. ຄົນອື່ນຍັງເອົາໄປໄດ້. ສາມີພັນລະຍາຮັກແພງກັນປານໃດ ຍັງມີຜູ້ມາຍາດມາແຍ່ງໄປໄດ້. ລູກເຕົ້າຫຼານເຫຼນກໍຍັງມີຄົນເອົາໄປໄດ້. ຊັບສິນສົມບັດທັງໝົດຍັງມີການທີ່ຄົນອື່ນນຳໄປໄດ້. ແຕ່ບຸນເວລາມັນເກີດຂຶ້ນໃນໃຈຂອງພວກເຮົາແລ້ວນີ້ນະ ບໍ່ມີຜູ້ໃດຜູ້ໜຶ່ງສາມາດນຳອອກຈາກໃຈເຮົາໄດ້ເລີຍນະ. ສະນັ້ນກໍຕອບເພິ່ນວ່າ ບຸນບໍ່ແມ່ນຮູບປະທຳ ບໍ່ສາມາດເອົາມາເປັນຕອນເປັນໂຕໄດ້. ບຸນເປັນນາມະທຳທີ່ເກີດຂຶ້ນແລ້ວກໍດັບໄປ ເກີດຂຶ້ນແລ້ວກໍດັບໄປ, ແຕ່ວ່າມີອານຸພາບໃນການສ້າງຄວາມສຸກໃຫ້ເກີດຂຶ້ນໃນອະນາຄົດໄດ້. ຕອນທີ່ບຸນເກີດຂຶ້ນມັນມີຄວາມສຸກແລ້ວ ໃຈຜ່ອງໃສແລ້ວຫັ້ນນະ ແລະຜົນຂອງມັນນີ້ນະ ມັນກໍຈະເຮັດສິ່ງທີ່ດີໆເຂົ້າມາຫາເຮົາ, ຮູບ ສຽງ ກິ່ນ ລົດ ສຳຜັດ ແນວດີໆເຂົ້າມາຫາເຮົາໃນອະນາຄົດນະ. ກໍເວົ້າຍາກເນາະ ເວົ້າກັບຄົນທີ່ບໍ່ຄ່ອຍເຊື່ອ. ອາດຕະມາກໍເຄີຍລົມກັບຍາດໂຍມຫຼາຍຄົນທີ່ມີຄວາມຄິດແບບນີ້ແຫຼະ. ເຂົາກໍບໍ່ເຊື່ອບຸນບໍ່ເຊື່ອບາບເຂົາວ່າ, ແຕ່ກໍພະຍາຍາມເຮັດດີຢູ່. ອາດຕະມາກໍເລີຍຖາມວ່າ ເປັນຫຍັງຄົນເຮົາຄືຕ່າງກັນ? ບາງຄົນກໍເກີດມາເປັນຄົນຈົບຄົນງາມ, ບາງຄົນກໍຂີ້ຮ້າຍ, ບາງຄົນກໍລ່ຳລວຍ, ບາງຄົນກໍທຸກຍາກ, ບາງຄົນກໍເປັນເຈົ້າໃຫຍ່ນາຍໂຕ, ບາງຄົນກໍທຸກຍາກອະນາຖາ. ເຂົາກໍບອກວ່າຍ້ອນບຸນ. ເຂົາບໍ່ເຊື່ອບຸນ ແຕ່ເຂົາຍັງບອກວ່າຍ້ອນບຸນຄືເກົ່າຢູ່ເນາະ. ຄົນເຮົາມັນແຕກຕ່າງກັນກໍເພາະບຸນເພາະບາບນີ້ແຫຼະ. ມັນແຕກຕ່າງກັນຍ້ອນແນວນີ້. ຫຼາຍໆຄົນເຮັດອີ່ຫຍັງແບບດຽວກັນໝົດ, ແຕ່ບາງຄົນລວຍ, ບາງຄົນທຸກ, ບາງຄົນມີຍົດ, ບາງຄົນບໍ່ມີຍົດ. ກໍຍ້ອນວ່າບຸນເກົ່ານັ້ນມັນຈັດສັນ. ເພິ່ນຊິເຊື່ອຫຼືບໍ່ເຊື່ອ ມັນກໍເປັນແບບນີ້ແຫຼະ. ເກືອມັນເຄັມ. ຄົນຈະເຊື່ອວ່າເກືອເຄັມຫຼືບໍ່ເຄັມ, ເກືອມັນກໍເຄັມຂອງມັນຢູ່ແບບນັ້ນ. ນ້ຳຕານມັນຫວານ, ຄົນຈະເຊື່ອຫຼືບໍ່ເຊື່ອວ່ານ້ຳຕານມັນຫວານ, ມັນກໍຫວານຂອງມັນຢູ່ແບບນັ້ນ. ບໍ່ມີຜູ້ໃດຈະສາມາດທີ່ຈະໄປບິດເບືອນມັນໄດ້ ເມື່ອຄວາມເປັນຈິງມັນເປັນແບບນັ້ນເນາະ. ມື້ນີ້ຄົງຈະເວລາໝົດກ່ອນຍາດໂຍມເອີຍ, ເພາະວ່າມີປະຊຸມໃນຊ່ວງ 9 ໂມງປາຍນີ້ ກະຄົງຈະພໍສົມຄວນກ່ອນ. ຕ້ອງຂໍອະໄພເດີ ບໍ່ໄດ້ຕອບຄຳຖາມໃຫ້ທ່ານຜູ້ໃດຜູ້ໜຶ່ງ, ກະຍົກຍອດໄປເປັນມື້ໃໝ່ເນາະ, ຈະພະຍາຍາມມາຕອບໃຫ້ທຸກຄຳຖາມ. ມື້ນີ້ຫາກວ່າບໍ່ໄດ້ຕອບຄຳຖາມໃດກໍຂໍອະໄພນຳ. ຖ້າຫາກວ່າໃຊ້ຄຳເວົ້າຄຳຈາອັນໃດ ຕອບຄຳຖາມໄປອາດຈະກະທົບກະທັ່ງຈິດໃຈທ່ານຜູ້ໃດຜູ້ໜຶ່ງ, ກໍຂໍຂະມາລາໂທດນຳເນາະ. ບຸນໃດກຸສົນໃດທີ່ທຸກຄົນທຸກທ່ານໄດ້ເຮັດແລ້ວ, ອາດຕະມາກໍຂໍອະນຸໂມທະນາສາທຸການນຳທຸກຄົນທຸກທ່ານ. ອາດຕະມາເອງໄດ້ເຮັດບຸນກຸສົນອັນໃດອັນໜຶ່ງ, ກໍຂໍແບ່ງບຸນທັງໝົດໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມ. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນນີ້, ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວກໍຂໍໃຫ້ກຸສົນທັງໝົດຈົ່ງເປັນປັດໄຈໃຫ້ທຸກຄົນທຸກທ່ານຈົ່ງໄດ້ບັນລຸເຖິງມັກຜົນນິບພານ ໃນອະນາຄົດຕະການອັນໃກ້ນີ້ໂດຍທົ່ວກັນທຸກທ່ານທຸກຄົນເທີ້ນ.